ຊິເວົ້າເລື່ອງມັກຄະສິດທິຊານ ກຳລັງຂອງຊານທີ່ຮັກສາບໍ່ໃຫ້ເປັນອັນຕະລາຍ ກ່ຽວກັບອຸບັດຕິເຫດ ກ່ຽວກັບຫຼາຍໆຢ່າງ. ເລື່ອງອັນນີ້ຊິເປັນເຄື່ອງປົກປັກຮັກສາຄົນທີ່ຮູ້ທຳເຫັນທຳໄປໃນພາຍພາກໜ້າ ຮຽກວ່າມັກຄະສິດທິຊານ ທີ່ປົກປ້ອງຄຸ້ມຄອງ. ແຕ່ວ່າມັນນ້ອມເຂົ້າໄປສູ່ມັກຄະສິດທິຍານ ແປວ່າຮູ້. ບັດຄວາມຮູ້ອັນນີ້ທີ່ມັນເກີດຂຶ້ນກັບຈິດ ມັນບໍ່ຫາຍເດ້. ນະໂມນີ້ ມັນນັ້ນ ແຕ່ກີ້ມັນບໍ່ມີລົດໃຫຍ່ຈັ່ງຊີ້ດອກ ມັນຂີ່ຊາເລັ້ງ ຂີ່ຊາເລັ້ງໄປກັບພໍ່ກັບແມ່ມັນແຫຼະ ກໍຢືນໜ້າຊາເລັ້ງ ແຕ່ວ່າມັນຊິເພັ່ງດວງອາທິດ ເພັ່ງດວງອາທິດເດ້ ພໍ່ແມ່ບໍ່ຮູ້ດອກ ຈົນດວງອາທິດດັບປຶບ ເຫຼືອແຕ່ຈຸດດຳໆນ້ອຍໆນິດໜຶ່ງ ແລ້ວຈຸດນ້ອຍໆນັ້ນຫາຍວຶບ ເກີດເປັນແສງຈາກດວງອາທິດພຸ່ງເຂົ້າມາສູ່ຮ່າງກາຍ ຮ່າງກາຍຊິຮ້ອນຜາວວາບຂຶ້ນນິດໜຶ່ງ ແລ້ວຮ່າງກາຍຊິຫາຍ ດັບປຶບທັງເບິດເລີຍ ເກີດຄວາມເຢັນ ເຢັນພາຍໃນ. ຕົວຮູ້ຂອງມັນ ມັນບໍ່ຮູ້ ມັນບໍ່ຈັກດອກ ມັນຊິເຫັນເປັນເຈົ້າຂອງນັ້ນ ຄ້າຍໆກັບຮ່າງແກ້ວປະກາຍພຶກ ແຕ່ວ່າຊິເປັນລັກສະນະພະຍັບແດດ ຄືຈັ່ງເວລາເຮົາຂີ່ລົດໄປຕາມຖະໜົນ ເຮົາເຫັນບໍ່? ແດດ ແຕ່ເປັນຮ່າງກາຍ ແຕ່ອັນໜຶ່ງອອກມາຮູ້ຢູ່ຕ່າງຫາກ ແມ່ນບໍ່? ນັ້ນ ເຫັນບໍ່ລະ? ໄປຈັ່ງຊັ້ນແລ້ວ ມັນບໍ່ໄດ້ເວົ້າໃຫ້ຟັງເດີ ເຮົາເວົ້າໃຫ້ມັນຟັງ ເລື່ອງຂອງມັນນັ້ນແຫຼະ ແຕ່ວ່າເຮົາເປັນຜູ້ເວົ້າມັນຟັງ ເອີ້ນວ່າມັກຄະສິດທິຊານ ປົກປ້ອງຄຸ້ມຄອງບໍ່ໃຫ້ເກີດອັນຕະລາຍ ແລ້ວກະຈາກຊານແລ້ວກະຊິກາຍເປັນມັກຄະສິດທິຍານ ຄວາມຮູ້ ແລະທີ່ພະພຸດທະເຈົ້າບອກວ່າ ການເຫັນຄວາມເກີດດັບແມ້ພຽງຊົ່ວຂະນະຈິດດຽວ ຫຼືພຽງແຄ່ລັດຂໍ້ມືດຽວ ທີ່ເຮົາກ່າວວ່າເປັນຜູ້ໄມ່ຫ່າງຈາກຊານ ນີ້ ຄືມັນຍັງຊິ ຄຳວ່າຊານຕົວນີ້ຍັງວ່າ ມັນຍັງຊິເປັນອາລົມໜຶ່ງຈາກບ່ອນນີ້ ຄວາມຮູ້ ແລະ ຊານຊິປົກປ້ອງຄຸ້ມຄອງໄວ້ ໄມ່ໃຫ້ອອກໄປສູ່ມິດສາທິດຖິ. ນີ້ແຫຼະ ຄຳວ່າຍານກັບຊານກັນ ຊານຊິປົກປັກໄວ້ ຍານຊິຄຸມໄວ້ ຈັກວ່າ ບໍ່ໃຫ້ໜີອອກຈາກໄປ ບໍ່ໃຫ້ມີຄວາມຄິດໄປຢ່າງອື່ນເລີຍເດ້ ຮຽກວ່າຍານ ແປວ່າຮູ້. ມັນຊິປະຄອງຄວາມຮູ້ໄວ້ ມັນກໍບໍ່ຮູ້ວ່າມັນຊິເວົ້າວ່າຈັ່ງໃດເດ້ ເພາະມັນທັນຮູ້ຈັກຊື່ ອ່ານໜັງສືກໍບໍ່ອອກເນາະ. ກໍຊິໃຫ້ມັນເວົ້າວ່າຈັ່ງໃດ ກໍເລີຍເວົ້າແທນມັນ ມັນບໍ່ໄດ້ເວົ້າຫຼວງພໍ່ຟັງເດ້. ມັນແຄ່ຕອນນ້ອຍໆ ໜູເພັ່ງດວງອາທິດ ສ່ຳນີ້ລະແລ້ວເລີຍ ມັນເລີຍບໍ່ເວົ້າຕໍ່. ໂອ້ຍ ບໍ່ເວົ້າ ກູກໍຮູ້ຈັກນະວ່າກູເຮັດເອົາເອງກໍໄດ້ຕົວະເນາະ. ນັ້ນແຫຼະ ບາດນີ້ເລີຍເກີດເປັນຄຳວ່າຍານຕົວນີ້ ຄຳວ່າຮູ້ບາດນີ້ ໂດຍອາໄສກຳລັງຊານຄຸມຈິດໃຈໄວ້ ຈັກວ່າຄຸມໄວ້ບໍ່ໃຫ້ໄຫຼອອກໄປທາງອື່ນ ໃຫ້ເຂົ້າມາສູ່ໂດຍທຳ ຊິຮຽກວ່າເຫັນຄວາມເກີດດັບ ຫຼືເວົ້າ ຫຼືວ່າເຫັນນິບພານຊົ່ວຂະນະຈິດນີ້ກໍບໍ່ຜິດ ຮູ້ຈັກບໍ່? ຕົວນີ້ລະຊິຄຸມໄວ້ ເຫັນບໍ່? ເຫັນນິບພານຊົ່ວຂະນະ ຄຳວ່າຊົ່ວຂະນະກໍແມ່ນ ແຕ່ວ່າຊົ່ວຂະນະຂອງເຂົາ ສົມມຸດວ່າເຮົາໄປເບິ່ງເຂົານີ້ເປັນຊົ່ວໂມງ ຈັກບໍ່? ນີ້ທີ່ເພິ່ນວ່າຄຳວ່າລັດຂໍ້ມືດຽວນີ້ ຈັ່ງຊັ້ນ ເພັ່ງຢູ່ໃນຄວາມວ່າງ ແລະ ບາດນີ້ຍານຕົວນີ້ປະຄອງຈິດໄວ້ ບໍ່ໃຫ້ອອກນອກลู่ນອກທາງ ໃຫ້ຢູ່ໃນທຳ ໃຫ້ຢູ່ສຳມາທິດຖິນະ ມັນເລີຍເຮັດໃຫ້ເກີດເປັນສະມາທິເຂົາຕັ້ງໝັ້ນ ຕັ້ງໝັ້ນ ແລະ ຈັ່ງວ່າສິ່ງທີ່ບໍ່ຄວນປະໝາດສີ່ຢ່າງ ຢ່າໄປຫາພາກັນປະໝາດ ຍັງທຳໃຫ້ເກີດຄວາມໄປປະໝາດສູ່ຄວາມຕົນ ປະໝາດເພື່ອໃຫ້ເກີດຄວາມປະໝາດແກ່ຕົນເອງ ຈັກວ່າ ພິກສຸສາມະເນນນ້ອຍໆ ແມ້ບວດພຽງແຄ່ວັນດຽວ ມີການປະໝາດແລ້ວ ດີບໍ່ດີຖືກກັ້ນມັກຜົນນິບພານແຫ່ງຕົນ ເປັນສັກຄາວອນ ຄາວອນໄປເລີຍເດ້ ການໄປປະໝາດ ພິກສຸສາມະເນນຜູ້ເຂົາມີຄຸນນະທຳສູງ ເຄື່ອງກັ້ນມັກຜົນນິບພານຕະຫຼອດທັງສະຫວັນ ແລະ ມະນຸດ ນັ້ນແຫຼະ ນິຄາວອນ ສັກຄາວອນກໍດີ ເຂົ້າໃຈບໍ່ລະ? ໄປວ່າທົ່ວທີບທົ່ວແດນນັ້ນນະ ຈັ່ງວ່າບໍ່ສົມຄວນ ອັນຕະລາຍມາກ ໂດຍສະເພາະກັບໝູ່ພິກສຸສົງສາມະເນນ ແມ້ບວດພຽງວັນດຽວ ອັນຕະລາຍຍິ່ງກວ່າ ບາດນີ້ເດີ. ທີນີ້ ອັນທີໜຶ່ງແລ້ວຄື ບໍ່ຄວນໄປປະໝາດ ເພື່ອຍັງໃຫ້ເກີດຄວາມປະໝາດໃນຈິດ ຄືພິກສຸສົງສາມະເນນ ແມ້ນ້ອຍ ຫຼືແມ້ບວດພຽງວັນດຽວ ເຂົ້າໃຈບໍ່ລະ? ບາດນີ້ ສິ່ງທີ່ໄມ່ຄວນປະໝາດທີສອງ ຄື ຍະວະກະສັດ ອັນນີ້ຍັງວ່າຕາຍຊື່ໆຢູ່ເດີ ຮູ້ຈັກບໍ່? ສົມມຸດວ່າຫຼິ້ນກະສັດນ້ອຍໆຈັ່ງຊີ້ ສົມມຸດວ່າເປັນກະສັດນ້ອຍໆ ໄປຕົບຫົວໄປນັ້ນໄປນີ້ ໄປຫຼິ້ນ ຫຼືໄປເວົ້າໃນທາງດູຖູກ ໃນທາງທີ່ເຮັດໃຫ້ເຂົາເສຍໃຈ ແມ່ນບໍ່? ສັ່ງປະຫານໄດ້. ສັ່ງປະຫານນີ້ ເຈົ້າຕາຍບໍ່ແນ່ ຈິດສຸດທ້າຍເຈົ້າອາດຈະໄປສະຫວັນກໍໄດ້. ນີ້ຍັງບໍ່ທັນໄດ້ເປັນເຄື່ອງຫ້າມ ແມ່ນບໍ່ລະ? ເນຍ ຈັ່ງຊັ້ນແລ້ວ ງູພິດ ເນຍ ທີສາມ ຈະຄິດວ່າເປັນແຄ່ລູກງູເພິ່ງເກີດໃໝ່ ຫຼືຕົວເລັກໆ ຄິດວ່າມັນຈະບໍ່ມີພິດ. ງູພິດທັງຫຼາຍເຫຼົ່ານັ້ນສາມາດກັດເຮົາຕາຍໄດ້. ຕາຍກໍຍັງວ່າໄປສະຫວັນນັ້ນນີ້ໄດ້ຢູ່ ມະນຸດໄດ້ຢູ່ ແມ່ນບໍ່? ອັນທີສີ່ ໄຟ ຢ່າຄິດວ່າມີປະມານນ້ອຍ ມັນອາດສາມາດໄໝ້ ແລະ ທຳລາຍໝູ່ບ້ານ ຕຳບົນ ອຳເພີ ຈັງຫວັດໄດ້ທັງນັ້ນ. ແຕ່ສິ່ງອັນຕະລາຍທີ່ສຸດຄືຫຍັງ? ພິກສຸສາມະເນນ ແມ້ບວດພຽງວັນດຽວ. ນັ້ນແຫຼະ ຈັ່ງວ່າ ບາດນີ້ເຮົາລວມມາໂລດ ເຮົາບໍ່ສົມຄວນຊິໄປປະໝາດ. ປະໝາດກໍຄືກ່າວຕູໃສ່ຮ້າຍດູຖູກ. ປະໝາດກໍຄືເຈົ້າຂອງບໍ່ມີຄວາມຄິດເດ້ ເດີ ຄືເຈົ້າຂອງປະໝາດແລ້ວໄປປະໝາດເຂົາຈັ່ງຊີ້ນະ. ນີ້ຄືອັນຕະລາຍທີ່ສຸດ ມັນຫ້າງ ເປັນເຄື່ອງກັ້ນມັກຜົນນິບພານ ຮຽກວ່າເປັນແມ້ກະທັ່ງນິຄາວອນ ສັກຄາວອນ ເປັນເຄື່ອງກັ້ນ ຈັ່ງຊັ້ນແຫຼະ ລັກສະນະນັ້ນ. ບາງທີ ໃຜຊິຮູ້ ອະລະຫັນນ້ອຍໆກໍມີນີ້ ແມ່ນບໍ່ຊັ້ນ? ຫຼືວ່າພະອົງໃດລະ 5 ປີໜຶ່ງເດ້ ຕຳລາຂຽນເຈັດຊື່ໆເດ້ ຊື່ໆບໍ່ໄດ້ ຫຼາຍອົງຢູ່ ສັງກິດຈະ ສຸມະນະ ເຣວະຕະ ອັນນີ້ກໍເຈັດດອກ ແຕ່ວ່າກໍມີສອງສາມເຣວະຕະ ຈັກບໍ່ລະ? ສຸມະນະສາມະເນນອົງໜຶ່ງ ທັບພະກໍສອງສາມທັບພະອີກ. ຊື່ຫຍັງມັນໂຫຼແທ້ເນາະ ຄືຄົນຊື່ສົມຊາຍນີ້ແຫຼະ. ຢູ່ບ້ານໃດກໍມີສົມຊາຍເນາະ ຊື່ໂຫຼ ພວກນີ້ ຈົນວ່າຕັ້ງວ່າທັບພະມາລະບຸດມັ້ງ ແລ້ວກໍທັບພະອີ່ຫຍັງແດ່ ຫຼາຍໆທັບພະໂພດ. ແຕກອອກຈາກທ້ອງແມ່ໄປຄ້າງຢູ່ຕໍໄມ້ກໍມີ ເຂົາແທງປຸອອກກິ່ງໄປກໍມີ ກະທັບພະເດ້ນີ້ ຈັ່ງຊັ້ນແຫຼະ 5 ປີໜຶ່ງເດ້ລະ ຈັ່ງຊັ້ນແຫຼະ ຫຼາຍຢ່າງຢູ່. ຈຶ່ງບອກວ່າໃນທີ່ສຸດແລ້ວພວກເຮົາບໍ່ຄວນໄປດູຖູກໃດໆທັງສິ້ນ ແມ້ກະທັ່ງໝາຊະເນາະ. ເຫັນເຮົາດ່າໝາ ເຮົາບໍ່ໄດ້ດູຖູກເດ້ ເຮົາດ່າຄົນເນາະ ແມ່ນບໍ່ລະ? ວ່າໃຫ້ຄົນຖິ້ມອອກ ຕັດຄວາມອາໄລອາວອນອອກຈາກບ້ານໄດ້ ມາສ້າງຄວາມສຳພັນກັນໃໝ່. ນີ້ເຮົາວ່າໃຫ້ຄົນເດ້ ລັກສະນະນັ້ນ. ຈັ່ງວ່າແມ້ກະທັ່ງມົດດຳມົດແດງ ບໍ່ຕ້ອງໄປປະໝາດ ເພື່ອໃຫ້ຕົວຂອງເອງເກີດກາຍເປັນຄົນປະໝາດດອກ ເພາະທຸກສິ່ງທຸກຢ່າງມັນນ້ອມເຂົ້າມາຫາເຮົາເບິດ ມັນບໍ່ໄປໝ່ອງໃດ. ຖ້າຖືກເປັນເຄື່ອງກັ້ນມັກຜົນນິບພານແລ້ວ ໂອ້ຍ ຍາມໃດ ມັນຊິເບິດລິດແຫ່ງກຳອັນນັ້ນ. ມັນບໍ່ທຳມະດາ ມັນຍັງດູຖູກປະໝາດພະໂພທິສັດຈັ່ງຊີ້ ຜູ້ເພິ່ນໄດ້ລັດຖະພະຍາກອນແລ້ວຈັ່ງຊີ້ ຢ່າງຕ່ຳໆ ພວກເຈົ້າວ່າ ຢູ່ໃນອະບາຍຍະພູມຈັກ 700 ພຸດທະເຈົ້າແໝເນາະ 700 ໜຶ່ງດອກ. ລອງເບິ່ງເຖາະໜ້າ ພະເຈົ້າຕັດສະຮູ້ໄປ 700 ອົງ ຈັ່ງຂຶ້ນມາເປັນຄົນເທື່ອໜຶ່ງ. ແຕ່ມັນສັ່ງສົມຫຍັງໄວ້ລະ? ສັ່ງສົມຄວາມສາລະເລວເອົາໄວ້ແມ່ນບໍ່ລະ? ລົງໄປໃໝ່ ເບິ່ງດູນັ້ນນະ. ແລ້ວຖ້າຜູ້ເປັນພະພຸດທະເຈົ້າເດ ກໍເບິ່ງເທວະທັດເອົາຕົວະ. ຈັ່ງຊັ້ນແຫຼ້ວ ກິນຈະມານິກາເດ 10,000 ອາຊາດສັດຕູເດ 10,000 ອົງ ເບິ່ງດູ ຜູ້ທີ່ໝື່ນ ຈັກວ່າເປັນແມງເມົາຢູ່ນຳມື້ນີ້ກໍບໍ່ຈັກເນາະ. ຊັ້ນແລ້ວ ກໍບໍ່ທັນໄດ້ຕັ້ງອີ່ຫຍັງຢູ່ ບໍ່ທັນໄດ້ຕັ້ງປາດຖະໜາຊ້ຳ ບໍ່ທັນຮູ້ເລື່ອງຫຍັງຢູ່ ເປັນແມງລີ້ນໝາຢູ່ທາງໃດກໍບໍ່ຮູ້ ເຫັນບໍ່ລະ? ຈັ່ງຊັ້ນແລ້ວ ພວກເຮົານຳສິ່ງເຫຼົ່ານີ້ມາສອນຕົວເອງ ກໍຈັກຊິໄປດູຖູກເຂົາເຮັດຫຍັງ ແລະ ເອີ້ນວ່າປະໝາດ ການດູຖູກ ກ່າວຕູໃສ່ຮ້າຍ ດ້ວຍຖ້ອຍຄຳໄມ່ຈິງມັນ ເຖິງແມ້ນຈະຈິງກໍຊ່າງ ຢູ່ຊື່ໆໂລດ ແມ່ນບໍ່ລະ? ເພາະເຮົາບໍ່ໄດ້ຮູ້ໃນທາງໃນ ຍົກຕົວຢ່າງຄືຢ່າງຫຼວງພໍ່ຫຍັງລະ ລືມອີກລະ ຫຼວງພໍ່ໂຕເນາະ ຫຼວງພໍ່ໂຕເພິ່ນອອກຈາກໂບດມາ ໝາມານອນຂວາງທາງແໝ ບອກວ່າ ໂຍມ ໂຍມ ຂໍທາງໜ່ອຍຈ້າ ອາດຕະມາຈະໄປ ເວົ້າກັບໝາເດ້ ລູກສິດເພິ່ນຖຽງກັນດີໆດອກ ໂອ້ ຫຼວງພໍ່ຄືວ່າແນວນັ້ນ ອ້າວ ຂ້າໄມ່ຮູ້ນະໂວ້ຍ ເພິ່ນວ່າ ວ່າມັນເປັນໂພທິສັດຫຼືໄມ່ ຂ້າຄວນນະລົກວ່າຊັ້ນ ມັນກໍແມ່ນຄວາມຕົວະ ກໍແມ່ນຄວາມເພິ່ນຕົວະ ເອົາແມ້ ລອງສູນໃຫ້ໝາແມ້ ສູນໃຫ້ໝາຕອນນັ້ນນີ້ ບໍ່ຕ້ອງໄປຫາເພິ່ນດອກ ເອົາເວົ້າເລື່ອງຂອງເຮົານີ້ ໝາເຮົາຢາກໄລ່ ໂອ້ຍ ແມ່ຫຍັງກະດໍແທ້ ຊິອາລົມຂຶ້ນ ເຫັນບໍ່ນີ້ ໄດ້ຄ້ອນມາແລ່ນຊິໄປຫາຕີມັນ ພໍດີຕີນໄປສະດຸດກ້ອນຫີນນິດໜ້ອຍ ຫົວຟາດຈົນຕາຍຊ້ຳ ໄປນະລົກເດ້ ແມ່ນບໍ່ລະ? ຄືເປັນຈັ່ງຊັ້ນອີ່ຫຼີເດ້ລະ ຊິວ່າຫຍັງ ອີ່ປູໜີບມືນີ້ ສູນໃຫ້ມັນກໍລອງເຈົ້າຂອງຕາຍເບິ່ງດູນີ້ແຫຼະ ຈັ່ງຊັ້ນຕົວະ ຊິຈົ່ງຊິກ້ຽມ ຫຼືມັນຂີ້ໃສ່ ຈັ່ງຊິກຸມຂ້າມັນ ເຈົ້າຂອງໄປພາດຕົກຕະລ່າງ ຫົວຟາດພື້ນຕາຍ ໄປນະລົກ ນັ້ນແຫຼະ ເພິ່ນເອີ້ນວ່າປະໝາດ ອັນນີ້ຮຽກວ່າປະໝາດ ຄວາມປະໝາດເປັນຫົນທາງແຫ່ງຄວາມຕາຍ ຕາຍຈາກຄວາມດີເລີຍເດ້. ມັນບໍ່ໄດ້ເວົ້າໃຫ້ຫຼວງພໍ່ຟັງເດ້ ນັ້ນເວົ້ານີ້ແມ່ງຫຼາຍ ກູກໍເບິ່ງເອົາເອງກໍໄດ້ດອກ ພາສາສ່ຳນີ້ເນາະ ມັນບໍ່ຮູ້ດອກວ່າມັນຄືຫຍັງ ຈັກບໍ່? ເກີດດັບແມ້ຊົ່ວແຄ່ລັດຂໍ້ມືດຽວ ພວກເຮົາຈະຄິດແຄ່ນີ້ເດີ ຊິບອກໃຫ້ ບໍ່ແມ່ນເດີ ຢຽດແຂນອອກຄູ່ແຂນເຂົ້າ ຖ້າສົມມຸດວ່າເຮົາເຫັນຕອນມັນເປັນຊຶງລຶງຢູ່ນັ້ນ ເປັນຊົ່ວໂມງ 2 ຊົ່ວໂມງເດ້ ແຕ່ວ່າພໍ່ແມ່ມັນຮູ້ຢູ່ ຮຽກວ່າຊານປ້ອງກັນໄວ້ ບໍ່ໃຫ້ລົບກວນ ຈັກບໍ່? ເຂົາເປັນຂອງເຂົາເອງ ມັນຈະຕໍ່ຈັ່ງຊີ້ລະ ຈັກລາວໃຫຍ່ຂຶ້ນ ຈັກວ່າມັນຊິເວົ້ານຳຄົນບໍ່ບຸບາດ ໜີເຂົ້າປ່າແມ່ງຜູ້ດຽວໂລດເນາະ ເວົ້ານຳຄົນຍາກ. ຕອນນີ້ຫຼິ້ນໄປຊະກ່ອນ ແຕ່ວ່າມັນມີເຄື່ອງຮັກສາຂອງມັນເອງ ໂດຍບຸນບາລະມີມັນເອງ ຊານມັນເອງເດີ ຍານອັນເປັນເຄື່ອງປົກປ້ອງ ມັນຊິປະຄອງຈິດບໍ່ໃຫ້ອອກນອກລູ່ນອກທາງ ຈັກບໍ່? ເຮົາເປັນແຕ່ 3 ປີ 4 ປີ ມັນເປັນ 5 ແຕ່ເຮົານະອອກນອກລູ່ນອກທາງ ໂຕມັນຈັກຊິອອກຫຼືບໍ່ອອກ ເບິ່ງໄປເລື້ອຍໆ ອອກກະສ້າງຫີແມ່ມັນເດ້ເນາະ ແລ້ວເຂົາເຫັນນິບພານ ຈັກວ່າລະ ໂຕທີ່ຮູ້ນີ້ກໍບໍ່ແມ່ນມີໂຕເດ້ ມັນກໍເວົ້າບໍ່ເປັນເນາະ ມັນເວົ້າສ່ຳນັ້ນ ສ່ຳວ່າຕອນນ້ອຍໆ ເພັ່ງດວງອາທິດ ເວົ້າສ່ຳນີ້ ຕໍ່ງຽງຫູຟັງມັນກໍບໍ່ເວົ້າ. ໂອ້ຍ ມັນເປັນແມງຫຍັງກໍຝ່າມືໃສ່ກັນຕົວະບັດນີ້ ຜູ້ໜຶ່ງລໍຖ້າຟັງຢູ່ ປົວໃສ່ແລ້ວກໍແລ້ວໄປເລີຍລະບັດ ນັ້ນເວົ້າຫຼາຍ ກູເບິ່ງເອົາເອງກໍໄດ້ຕົວະ ພາສາສ່ຳນີ້ຊັ້ນດອກ. ນັ້ນແຫຼະ ມັນຊິມີເຄື່ອງຮັກສາຂອງພວກນີ້ ເໝືອນກັນກັບໝູ່ພວກພະທັບພະມາລະບຸ ພະທັບພະ ບໍ່ແມ່ນທັບພະມາລະບຸດ ພະທັບພະອີ່ຫຍັງລະ ລືມລະ ທີ່ຢູ່ໃນທ້ອງແມ່ ເຂົາປະຕັກໄປເຈາະຈີ້ທ້ອງແຕກ ຂ້າງບາດນີ້ນີ້ ຟົງຂຶ້ນໄປຂ້າງຫຍ້າຄາໄວ້ ຈັ່ງຊີ້ ບັດນີ້ ປູ່ຍ່າຕາຍາຍລ້ຽງໃຫຍ່ຂຶ້ນມາແລ້ວ ໄປຫຼິ້ນກັບເດັກນ້ອຍ ມຶງເປັນຄືແນ່ແທ້ ຄືເກັ່ງແທ້ ສະເພາະມຶງລອດຕາຍນະ ຂະໜາດພໍ່ແມ່ມຶງຕາຍເບິດແລ້ວ ມຶງກໍຍັງປານນີ້ນະ ສະຫຼົດໃຈປຶບ ນີ້ຄືທຳ ນີ້ຄືຍານ ຮູ້ຈັກບໍ່? ຍານເດ້ນີ້ ຍານເຮັດໃຫ້ເຫັນອະນິດຈັງ ທຸກຂັງ ອະນັດຕາ ນີ້ ຍານໂຕນີ້ ມັນຂຶ້ນມາ ມັນຄຸ້ມກັນໄວ້ແລ້ວ ຊານກໍຄຸ້ມບໍ່ໃຫ້ເກີດອັນຕະລາຍໃນຄວາມຊິຕາຍ ໄຟບໍ່ໄໝ້ ເຫັນບໍ່? ບັດເກີດຍານຢ່າງຮູ້ຂຶ້ນມາເອງອີກ. ນີ້ເຫັນຄວາມເກີດດັບໃນຕົວເອງ ໃນຂະນະນັ້ນນະ. ໂກນຫົວສາມເທື່ອ ເທື່ອທີສາມບັນລຸອະລະຫັນຈັ່ງຊີ້ນະ. ຈັ່ງຊັ້ນແຫຼະ ເອີ້ນວ່າຝຶກໄປເຖາະ ມັນບໍ່ຢາກເປັນ ມັນບໍ່ຢາກຮູ້ ບາດມັນຊິເປັນ ມັນກໍເປັນເອົາດອກ. ຄືເຮົາບໍ່ຕ້ອງຢາກ ແຕ່ລະຄົນບໍ່ຕ້ອງຢາກ ເຮັດເປັນປົກກະຕິ ຫຼືເຮັດເປັນປັດຈຸບັນນະຂະນະເອົາ. ທາງຊິພົ້ນທຸກມີໝ່ອງດຽວ ນອກນັ້ນບໍ່ພົ້ນຈັກໝ່ອງ ນິບພານເທົ່ານັ້ນ. ສິ້ນອາສະວະ ຫາອາລົມຄວາມຮູ້ສຶກໃນຄວາມຍິນດີພໍໃຈບໍ່ໄດ້ ເບິດ ມີອັນດຽວ ສະສົມໄປເລື້ອຍ. ສິ່ງທີ່ສະສົມແລ້ວບໍ່ເປັນພາລະ ບໍ່ໜັກ ຄືບຸນ ຄືຄວາມສະຫງົບ ຄືຄວາມເຢັນ. ຍິ່ງສ້າງບາລະມີມາກເທົ່າໃດກໍຊ່າງ ຍິ່ງເບົາ ຍິ່ງສະບາຍ ຍິ່ງຫາຄວາມດັບເຢັນໄປເທົ່ານັ້ນ ເທົ່ານັ້ນ. ຈັ່ງວ່າແຕ່ລະຄົນ ທັງເບິດນີ້ເຮົາກໍເນາະ ຄວາມບໍ່ປະໝາດ ຄືຈັ່ງເພິ່ນບອກໄວ້ໃນໂອວາທະປາຕິໂມກ ເຫັນບໍ່ລະ? ສັດບົກໃຫຍ່ທີ່ສຸດຄືລອຍເທົ້າຊ້າງ ແມ່ນບໍ່? ນັ້ນແຫຼະ ເພິ່ນໃຫ້ລວມວ່າ ແຕ່ລວມທັງເບິດໃນຊີວິດຂອງຄົນຄືຢ່າປະໝາດແນ່ ຈົ່ງທຳຈິດໃຫ້ຂາວລອບ ປອດຈາກອະກຸສົນ ຢ່າຄິດເຖິງແນວມັນເຮັດໃຫ້ຕົວເອງເຮົາຮ້ອນ ແລະ ກັງວົນ. ອະກຸສົນຄືເຮົາຮ້ອນກັງວົນ ບຽດບຽນຕົນເອງ ແລະ ບຽດບຽນຜູ້ອື່ນ. ເມື່ອບຽດບຽນຜູ້ອື່ນກໍບຽດບຽນຕົນເອງ. ສິ່ງທີ່ເປັນກຸສົນກໍໄມ່ບຽດບຽນຕົນ ແລະ ໄມ່ບຽດບຽນຜູ້ອື່ນ ແນ່ ຈັ່ງຊັ້ນກໍມີຄວາມອົດທົນເປັນທີ່ຕັ້ງ. ຂັນຕີ ປະລະມັງ ຕະໂປ ຕິຕິກຂາ ນິບພານັງ ປະລະມັງ ວັດທັນຕິ ນີ້ແໝ ເປັນຕະບະຢ່າງຍິ່ງ ເປັນເຄື່ອງຂົ່ມຈິດໃຫ້ຫ່າງອອກຈາກຄວາມຍິນດີພໍໃຈ ຂົ່ມອາລົມຕົວເອງ ຂົ່ມບໍ່ໃຫ້ມັນທຳຕາມໃຈ ມັນເປັນຫົນທາງແຫ່ງພະນິບພານ. ຈັ່ງຊັ້ນແຫຼະ ຄືພວກເຮົາກໍຢູ່ນຳກັນ ກໍອົດເອົານຳແດ່ ແຕ່ວ່າຖ້າເວີນອກลู่ນອກທາງກໍຈັ່ງຄ່ອຍວ່າກັນນະ. ຖ້ານອກลู่ນອກທາງກໍຢ່າງໜຶ່ງດອກ ອັນນີ້ເຮົາຕ້ອງໃສ່ວ່າອັນນີ້ຄວນ ອັນນີ້ບໍ່ຄວນນະ. ບໍ່ແມ່ນວ່າຊິຢ້ານແຕ່ບາບຢ່າງດຽວ. ມັນກໍເວົ້າປະຈຳຢູ່ເດ້ ບໍ່ແມ່ນວ່າຊິຢ້ານແຕ່ບາບຢ່າງດຽວ ບໍ່ຢ້ານເດ້ເນາະ. ອັນນີ້ເປັນໂທດກັບໝູ່ພວກ ອັນນີ້ເປັນໂທດກັບທຳ ເປັນໂທດກັບຄົນ ເປັນໂທດກັບທຳ ເປັນໂທດກັບຫຼາຍໆຢ່າງ ມັນມີໃນຫັ້ນແຫຼະ. ນັ້ນແຫຼະ ຄືເຂົາຄືຢາກຮູ້ປະຫວັດເນນນະໂມແຫຼະ ບອກແລ້ວ ບອກສ່ຳນີ້ແຫຼະ ບໍ່ຕ້ອງໄປເອົາອະດີດຕະຊາດດອກ ພໍ່ກັບແມ່ກໍຫາກໍເກີດນີ້ດອກເນາະ. ເປັນຫຍັງ ເປັນນັ້ນເປັນນີ້ ເປັນຫຍັງກໍຊ່າງ ທີ່ແມ່ນເປັນຫຍັງກໍນັ່ງກໍງໍຢູ່ນີ້ເນາະ. ແລະ ທີ່ມາເປັນແຕ່ 5 ປີ ມາຄຸມບວດແຕ່ 5 ປີພຸ້ນເນາະ. ແຕ່ຈຸເຈົ້າເຄີຍຄິດພໍ້ຊິບວດບໍ່ 5 ປີ? ຊິໄດ້ຢູ່ບໍ່ນໍ ສຶງເຫຼືອງສາງຫຼາງແນວນີ້. ບໍ່ໄດ້ມີດອກ ຫາກໍມາຄິດໄດ້ນີ້ແຫຼະ. ຈັ່ງຊັ້ນແຫຼະ ມັນບໍ່ແມ່ນທຳມະດາເດ້ ມັນຢາກອອກຈາກກອງໄຟ ຈາກວັນ ໄດ້ຫາຈັງຫວະ ເບິ່ງເດີ ໄປຫຼິ້ນນຳໝູ່ເດັກນ້ອຍ ເດັກນ້ອຍຫຼິ້ນ ຖືກຕະລັງແກນີ້ ເຫັນບໍ່? ທຸກມັນບີບຄັ້ນ ເຫັນທຸກເຫັນທຳ ເຂົ້າໃຈບໍ່ນີ້? ໄປຫຼິ້ນນຳໝູ່ເດັກນ້ອຍ ຖືກເຂົາລັງແກ ບຽດບຽນ ຕົບຕີເດ້. ນີ້ເອີ້ນວ່າທຸກບີບຄັ້ນໃຫ້ເຫັນຄວາມຈິງຂອງທຸກພ້ອມ. ແລ້ວໄປໂຮງຮຽນເຂົາກໍລັງແກ ຜູ້ນັ້ນຕີ ຜູ້ນີ້ຕີ ນີ້ເອີ້ນວ່າທຸກ. ທຸກຕົວນີ້ເພື່ອຊິຕີລັນຂຶ້ນມາ ເພື່ອໃຫ້ເຫັນທຳ ເຫັນຄວາມຈິງ ແມ່ນບໍ່? ເນີ້ຍ ມັນກໍເປັນຈັ່ງຊັ້ນ ແມ່ນບໍ່? ພະຍັກໜ້າໂລດດອກ ເຮົາບໍ່ໄດ້ເຫັນນຳມັນດອກ ເດົາໄປຈັ່ງຊັ້ນແຫຼະ. ມັນຢ້ານຖືກດ່າ ມັນເລີຍພະຍັກໜ້ານຳເຮົາຊື່ເນາະ. ຈັ່ງວ່າບໍ່ສົມຄວນຊິໄປຫາປະໝາດ ດູຖູກກ່າວຕູໃສ່ຮ້າຍ ຫຼືເອີ້ນວ່າຕົວເອງຍັງຄວາມປະໝາດໃຫ້ເກີດຂຶ້ນແລ້ວ ເພາະຄົນປະໝາດຄືຫົນທາງຂອງຄວາມຕາຍ ຕາຍຈາກຄວາມດີ. ພວກເຮົາເຕືອນກັນຢູ່ເລື້ອຍໆ ເບິ່ງເຈົ້າຂອງ ເບິ່ງເຈົ້າຂອງ ຢ່າສົ່ງຈິດອອກນອກ. ໃຫ້ຢູ່ໃນຫູດັງໝັ້ງ ໃຫ້ຢູ່ໃນອຸນາໂລມໝັ້ງ ໃຫ້ຢູ່ໃນຄວາມຮູ້ສຶກແຫ່ງກາຍນະ ຈຸດໃດຈຸດໜຶ່ງໝັ້ງ. ຄົນທີ່ຝຶກໄປແລ້ວມັນຊິເຂົ້າໃຈດອກ. ບາງຄົນມັນມາຂຶ້ນໃນກາງໜ້າຜາກ ກໍຢູ່ໃນລົມເລີຍ ມ່ວນໆຢູ່ໃນໂພງຈົມູກເຈົ້າຂອງ. ຖ້າມັນເລີຍໂພງຈົມູກ ມັນກໍຂຶ້ນໜ້າຜາກ ເຢັນລຶກລ້ຳເຂົ້າໄປໃນກະດານໜ້າຜາກເຈົ້າຂອງເອງ. ແລ້ວຄວັນມັນກໍຂຶ້ນມາໃນລະຫວ່າງຫົວເຮົາເອງ ໜຶບໜາບ ໜຶບໜາບ ຄືເອົາມືຊາວໄປຢູ່ກັບມັນ ທຳຄວາມຮູ້ສຶກຢູ່ກັບຕົວນີ້. ບາງຄົນກໍລົງທ່າມກາງລະຫວ່າງອົກ ໜຶບໜາບ ໜຶບໜາບກາງອົກເໝືອນກັນ. ບາງຄົນເຂົ້າໃຈດີແລ້ວ ເຄື່ອນຍ້າຍໄດ້ຕະຫຼອດ ຫຼືທຳຄລຸມທົ່ວຮ່າງກາຍກໍຍັງໄດ້. ອັນນີ້ຄືຕາມລຳດັບຂອງໃຜຂອງມັນເດີ ບໍ່ແມ່ນວ່າເປັນຂໍ້ຈຳກັດ ຫຼືວ່າຕ້ອງຢ່າງນີ້ ບໍ່ແມ່ນ. ແລ້ວແຕ່ມັນຊິເປັນກັບໃຜ ອັນນີ້ກໍໄປແຍກແຍະເອົາໃນສ່ວນຂອງຕົນຕົວະ ແຍກແຍະເອົານັ້ນແຫຼະ. ມັນກໍສັ່ງສົມຄວາມຕັ້ງໝັ້ນມາກຂຶ້ນ ມາກຂຶ້ນ ຄືຊານມັນຊິສັ່ງສົມຄວາມຕັ້ງໝັ້ນຂອງມັນເອງ ຈັກວ່າຕັ້ງໝັ້ນແໜ້ວໜາໝັ້ນຄົງ ແລ້ວເກີດເປັນສະມາທິຕົວະ. ຢ່າງໜ້ອຍໆ ເຮົາກໍປີຕິເກີດຂຶ້ນແມ່ນບໍ່? ປີຕິ ສຸກ ສະມາທິ ປັດສັດທິ ຈິດຜ່ອນຄາຍເບົາ. ເມື່ອຈິດຕັ້ງໝັ້ນເປັນສະມາທິແລ້ວ ມັນກໍເຂົ້າສູ່ຄວາມເປັນອຸເບກຂາ ຈັກວ່າລະ ຈັ່ງຊັ້ນແຫຼະ. ມັນກໍວ່າງ ມັນກໍວ່າງໄປຂອງມັນເອງ ປ່ອຍໂດຍບໍ່ໄດ້ປ່ອຍ. ເຫັນອີ່ຫຍັງກໍແຄ່ນັ້ນເອງ. ບັດນີ້ເຂົາຊິຄຸຍກັນເລື່ອງນັ້ນເລື່ອງນີ້ ກໍຮູ້ໄປຢູ່ກັບເຂົາ ແຕ່ວ່າບໍ່ມີອາລົມເຂົ້າໄປນຳເຂົາ. ເຂົາເວົ້າເຂົາຖາມກໍເວົ້າໄປນຳເຂົາຢູ່ ຫາກເວົ້າເປັນກາງ ບໍ່ເຂົ້າຂ້າງ ເປັນຈັ່ງຊັ້ນ. ຄຳເວົ້າທີ່ບໍ່ມີເຈດຕະນາ ເປັນຄຳເວົ້າທີ່ບໍລິສຸດ ຈັກວ່າ ດ່າກໍດ່າບໍ່ມີເຈດຕະນາເດ້ ໂຄດພໍ່ໂຄດແມ່ມຶງບໍ່ມີເດ້ ຈັກບໍ່ລະ? ແຕ່ວ່າຊິເຂົ້າໃຈບໍ່ເຂົ້າໃຈກໍຊ່າງແມ່ມຶງຄືກັນເດ້ເນາະ ຈັ່ງຊັ້ນແຫຼ້ວ ແລ້ວແຕ່ເດ້. ມັນກໍຝຶກໄປ ມັນຈັ່ງຊິ ອັນໃດທີ່ເຮົາເປັນເອງ ນັ້ນແຫຼະຄວາມຮູ້ແຈ້ງ. ອັນໃດທີ່ເຮົາບໍ່ໄດ້ເປັນເອງ ແມ່ນເວົ້າຈັ່ງໃດກໍຊ່າງ ບໍ່ຈິງ ເຂົ້າໃຈບໍ່ລະ? ເວົ້າຖືກແຕ່ບໍ່ຈິງ ຟັງດີໆ ເວົ້າຖືກຄືເພິ່ນເວົ້າ ແຕ່ວ່າຕົວເອງຍັງໄມ່ຮູ້ຄວາມຈິງ ຍັງໄມ່ເຂົ້າເຖິງຄວາມຈິງ ເຫັນບໍ່ຊັ້ນ? ແລ້ວຄົນຕຳບັກຫຸ່ງນັ້ນມີສູດເນາະ ເວົ້າຖືກເບິດທຸກສູດນັ້ນນະ ເຫັນບໍ່ລະ? ອັນພວກເຂົາຄວດມາໃສ່ຖ້ວຍຫຍ້ຳກິນ ພີ້ເດ້ຄົນຮູ້ຈິງ ພວກເຂົາຫຍ້ຳກິນພີ້ເດ້. ອັນຜູ້ເວົ້າ ເປັນໃດລະ ເຈົ້າຂອງກໍບໍ່ກິນ ເປັນໃດແຊບບໍ່? ແຊບຢູ່ ນັ້ນ ເຫັນບໍ່ລະ? ເຈົ້າຂອງກໍບໍ່ທັນໄດ້ກິນ ເຂົ້າໃຈບໍ່ລະ? ນັ້ນ ເຫັນບໍ່ລະ? ແຊບບໍ່ລະບາດນີ້ ເຈົ້າຂອງກໍບໍ່ກິນ ນັ້ນ ນັ້ນແຫຼະ ອີ່ຫຍັງກໍສູ້ເຮົາເປັນເອງບໍ່ໄດ້ດອກນະ. ຄຳວ່າປັດຈະຕັງ ກໍຮູ້ໃນສະເພາະເຈົ້າຂອງເອງ ບັດນີ້ການອະທິບາຍຍັງຕ່າງກັນເນາະ. ຈັ່ງຊັ້ນແຫຼະ ແລະ ສັ່ງສົມໄວ້ ສັ່ງສົມສິ່ງທັງຫຼາຍເຫຼົ່ານີ້ ບໍ່ໜັກ ເບົາ ເຢັນສະບາຍ ສະຫງົບລະງັບເບິດ. ສັ່ງສົມບຸນ ສັ່ງສົມບາລະມີ ສັ່ງສົມການໃຫ້ທານ. ທານແລ້ວຢ່າໄປທານໃຫ້ມັນໜັກ ຢ່າໄປແລກ ຢ່າໄປຫວັງຜົນໃນທານ ຢ່າມີຈິດຫວັງໃນຜົນຂອງທານ ຢ່າໄປສັ່ງສົມໃນຄວາມຢາກໄດ້ ກໍທານແບບນັ້ນ ທານເພີ່ມທຸກ ມັນໜັກ. ທານຂາດອອກໄປເລີຍ ໄປເລີຍ ບໍ່ຫວັງຫຍັງ ບໍ່ຈຳເປັນຫຍັງ ຢາກໄດ້ຫຍັງ ແນະ ເບົາເດ້ລະ ມັນບໍ່ຄິດພໍ້ ນັ້ນ. ບຸນນັ້ນ ທານນັ້ນ ໃຊ້ຜົນເມື່ອເຮົາລືມເດີ. ພວກເຈົ້າບໍ່ລືມມັນ ພວກເຈົ້າເອົາຄວາມຄິດໄປ ຮູ້ຈັກບໍ່ລະ? ຄືຈັ່ງນັ້ນ ສາທຸເດີ ຜູ້ຂ້າຖືກລອດຕະລີ ຈັ່ງຊັ້ນ ມັນຈໍ່ເດ້ບາດນີ້. ບາງທີຈໍ່ມື້ນີ້ເລກອອກ ຈໍ່ຊິຊື້ເລກວ່າ ກູໄປທານນັ້ນໄວ້ນີ້ແລ້ວ ແມ່ນບໍ່ລະ? ຄວາມຄິດນີ້ຂວາງເບິດ ໜັກອຶ້ງເບິດ ຈັ່ງຊັ້ນຕົວະ. ພວກເຂົາບໍ່ໄດ້ສົນໃຈ ບໍ່ໄດ້ສົນໃຈນີ້ ເຂົາທານແລ້ວທານໄປ ຈົນເກີດຄວາມເຄີຍຊິນ ເປັນຂອງວ່າງໄປແລ້ວໃນການໃຫ້ທານ ຈັ່ງຊີ້. ບາດເຂົາຊິໄດ້ ບໍ່ໄດ້ຢາກຊື້ ຄົນຍັງບັງຄັບກໍມີ. ບາງທີເກີດຄວາມເມດຕາສົງສານ ໃຜບຸແລ້ວຖືມາໃຫ້ ສົມມຸດວ່າເປັນລອດຕະລີກໍດີ ໂອ້ຍ ບໍ່ມີເງິນຄ່າລົດ ຊື້ຊ່ອຍແດ່ ຂໍຈັກ 50 ບາດ ເອົາດອກ ເອົາກໍມີ ຖືກກໍມີນາ. ນັ້ນແຫຼະ ເມື່ອເຮົາລືມ ຊັ້ນແລ້ວ ມັນກໍເປັນຂອງມັນເອງນັ້ນແຫຼະ. ແລະ ທຸກໆຄົນທີ່ວ່ານີ້ ຄົນຖ້າບໍ່ມີຄຸນນະທຳ ບໍ່ອາດສາມາດຊິຢູ່ໃນວົງການຕ່າງໆ ບໍ່ອາດສາມາດຊິໃນ ສົມມຸດວ່າເປັນຂ້າລາຊະການຈັ່ງຊີ້ ຖ້າບໍ່ມີຄຸນນະທຳຄ້ຳຈຸນເອົາໄວ້ນີ້ ໄປເລັວໆເດ້. ເພາະມີແຕ່ຄວາມເຫັນແກ່ຕົວກັບເຫັນແກ່ຕົວ ບຽດບຽນລັງແກເອົາໝູ່ ຍິ່ງມີອຳນາດມາກເທົ່າໃດ ຍິ່ງເຮັດເລວໄດ້ມາກໄດ້ເລັວພ້ອມ. ຢາກວ່າຊົ່ວຊ້າກັບຊົ່ວເລັວມັນຕ່າງກັນເດ້. ຊົ່ວຊ້າ ຊົ່ວນ້ອຍໆ ຄ່ອຍສະສົມໄປເລື້ອຍໆ ມັນເລີຍໄດ້ໃຫ້ຜົນຊ້າ. ແຕ່ວ່າຊົ່ວເລັວນີ້ຕິ ມັນມີອຳນາດໃຫຍ່ ບັງຄັບເອົາ ບັງຄັບເອົາຕິ. ຈັ່ງຊັ້ນແຫຼະ ມັນເລີຍເຫັນຜົນເລັວ ເລີຍຮຽກວ່າຊົ່ວເລັວ. ເນາະ. ແຕ່ຊົ່ວຊ້ານີ້ທຳຊົ່ວໄປເລື້ອຍໆ ໄປຊ້າໆ ໄປທີລະນ້ອຍ. ແຕ່ຊົ່ວເລັວທຳບັກໃຫຍ່ ທຳໜັກໆ ກໍເຫັນຜົນເລັວລະ. ນັ້ນແຫຼະ ຫຼາຍໆຢ່າງທີ່ພວກເຮົາຄວນນ້ອມເຂົ້າມາ. ຄົນເຮົາຊິເຄົາລົບນັບຖືກັນນີ້ ບໍ່ໄດ້ນັບຖືນຳຍົດຖາບັນດາສັກ ແລະ ອຳນາດຕຳແໜ່ງ ຫຼື ຄວາມລ່ຳລວຍ ຫຼື ຄວາມມີການສຶກສາສູງເດ້. ນັບຖືເພາະການໄດ້ແບ່ງປັນຜົນປະໂຫຍດເຊິ່ງກັນແລະກັນ ໂດຍໄມ່ຫວັງສິ່ງໃດຕອບແທນເດ້. ເຮົາຊິລະລຶກນຶກເຖິງກັນເດ້. ມັນເລີຍຍອມຮັບ ແມ່ນຜູ້ນັ້ນຊິກະສຽນໄປແລ້ວກໍຄິດເຖິງເດ້. ເປັນຈັ່ງຊັ້ນ ຜູກພັນໃນຄວາມດີ ດີກວ່າຜູກພັນໃນຄວາມເລວເນາະ. ນັ້ນແຫຼະ ພວກຂ້າລາຊະການ ເພິ່ງສຳລວມລະວັງໃນຕົນເອງແດ່. ຍົດຖາບັນດາສັກມັນບໍ່ໄດ້ກັນຕາຍໃຫ້ເຈົ້າເດ້. ຕຳຫຼວດນ້ອຍຍິງຖິ້ມກໍໄດ້ເດ້ ຖ້ານິໄສບໍ່ດີເນາະ. ມັນບໍ່ໄດ້ມີກົດໝາຍກັນລູກປືນເດ້ເນາະ. ກົດໝາຍກັນຕາຍ ກົດໝາຍກັນປືນບໍ່ມີ. ກັນປ່ວຍກໍບໍ່ມີ. ພວກອັນຜູ້ພິພາກສານະ ມັນຄືບໍ່ພາກັນອອກກົດໝາຍກັນແກ່ເນາະ ກັນປ່ວຍ ກັນຕາຍເນາະ. ອອກໃຫ້ເຈົ້າຂອງກ່ອນເປັນອັນດັບແລກ ຈັ່ງຊັ້ນຕົວະ. ຂ້າລາຊະການ ຢ່າເຂົ້າໃຈວ່າເຈົ້າຂອງມີອຳນາດເດີ. ອຳນາດນັ້ນກັນຕາຍບໍ່ໄດ້ເດ້. ວ່າຊັ້ນ ກັນຕາຍກັນຕົກຈາກຕຳແໜ່ງບໍ່ໄດ້ດອກ. ຄວາມດີເທົ່ານັ້ນທີ່ຊິເປັນເຄື່ອງປ້ອງກັນເຮົາ. ເປັນມັກຄະສິດທິຊານ ເປັນມັກຄະສິດທິຍານ. ເໝືອນທາງທຳກໍຄືກັນ. ເດັກນ້ອຍໆບໍ່ທັນຮູ້ຈັກຫຍັງ. ມັນອະທິບາຍບໍ່ເປັນຊື່ໆ. ພວກຂ້າລາຊະການຄືກັນ ສ້າງຫົນທາງປ້ອງກັນຕົນເອງໄວ້ ໂດຍຄວາມເຫັນຖືກຕ້ອງ ໂດຍຊອບທຳຕາມຄວາມເປັນຈິງ. ຕົວເຮົາເອງກໍຍັງຍອມຮັບບຸກຄົນຜູ້ໃດຜູ້ໜຶ່ງທີ່ເຂົາເປັນຄົນດີຈິງໆ ແມ່ນບໍ່ຊັ້ນ? ແລ້ວຕົວເອງຢາກໃຫ້ຜູ້ອື່ນຍອມຮັບ ກໍຕ້ອງທຳຕົວເໝືອນນິຕິແບບຢ່າງຂອງຄົນຜູ້ນັ້ນ ຂອງຄົນດີ. ຊ່ວຍເຫຼືອແບ່ງປັນໂດຍໄມ່ຫວັງສິ່ງໃດຕອບແທນ. ເລັກໆນ້ອຍໆອະໄພໃຫ້ກັນ ຫຼືບໍ່ມີນັ້ນນີ້ກໍເອົາໃຫ້ເທົ່າທີ່ເອົາໃຫ້ໄດ້. ຈັກວ່າໄປຈັ່ງຊັ້ນຕົວະ. ໃຫ້ຄຳປຶກສາພວກຕຳຫຼວດຈັ່ງຊີ້. ເຫັນເຂົາຂີ່ລົດບໍ່ມີທະບຽນມັ້ງ ຫຼືນັ້ນນີ້ ບໍ່ໃສ່ໝວກກັນນັອກມັ້ງ ເຕືອນສາກ່ອນ. ເຕືອນເຂົາ ເຕືອນວ່າຈັ່ງຊັ້ນຈັ່ງຊີ້ ກໍບອກໄປໃນທາງຫວັງດີນັ້ນແຫຼະ ອອກຈາກຄວາມຈິງໃຈ. ຕົວນີ້ສຳຄັນນະ. ຖ້າອອກຈາກຄວາມຈິງໃຈ ແລະ ບໍລິສຸດໃຈນີ້ສຳຄັນມາກ. ມັນສຳຜັດກັນໄດ້ຢູ່ເດ້. ເວົ້າດ້ວຍຄວາມຈິງໃຈ ກັບເວົ້າດ້ວຍອຳນາດ ເວົ້າດ້ວຍຂົ່ມຂູ່ ມັນອອກບໍ່ຄືກັນ. ນັ້ນແຫຼະ ບາດນີ້ມັນທັງນີ້ ເວລາເຈົ້າຕົກທຸກໄດ້ຍາກ ເອົາເທົ່ານັ້ນຕົວນີ້ແມ່ງແລ່ນຊ່ອຍເດ້ເນາະ. ບາດນີ້ເວົ້າຂົ່ມຂູ່ຂົ່ມເຫງເຂົາ ເອົາເທົ່ານັ້ນຕົວ ໂອ້ຍ ອົດສະຫວ່າງແມ່ງຕາຍນີ້ແມ່ເດ້ ແມ່ນບໍ່ລະ? ຈັ່ງຊັ້ນແລ້ວແຫຼະ ຖ້າຢາກພັດທະນາປະເທດນີ້ ຫຼື ໂລກນີ້ ໃຫ້ພັດທະນາທາງຄຸນນະທຳ. ຄວາມພັດທະນາສູງສຸດຂອງໂລກຄືເມດຕາ, ຮັກຜູ້ອື່ນສະເໝີຕົນ, ຮັກຕົນສະເໝີຜູ້ອື່ນ, ໄມ່ຄິດບຽດບຽນທຳຮ້າຍໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງຄົນ ແລະ ສັດ, ທັງມະນຸດ ແລະ ອະມະນຸດນັ້ນເອງ. ກະລຸນາຄືການເຂົ້າໄປຊ່ວຍເຫຼືອ ແບ່ງປັນໃນສິ່ງທີ່ຕົວເອງມີ. ຂອງສຳຄັນບາງຢ່າງ ບໍ່ແມ່ນວ່າຄົນລວຍຕ້ອງມີທຸກຢ່າງ. ຂອງສຳຄັນບາງຢ່າງ ຄົນຈົນກໍຊ່ອຍຄົນລວຍໄດ້ນີ້ລະ. ຄົນລວຍຫັ້ນຊ່ອຍຄົນຈົນໄດ້ມາກ. ບາດນີ້ ຖ້າມີໂອກາດກໍຊ່ອຍເຫຼືອເຊິ່ງກັນແລະກັນ. ແຕ່ແນວຄວາມມຸທິຕາຮ່ວມກັນ ໝາຍເຖິງຍິນດີຮ່ວມກັນໃນການກະທຳຄຸນງາມຄວາມດີ. ຢ່າອິດສາ ຢ່າລິດສະຫຍາເຊິ່ງກັນແລະກັນ. ຄວາມລິດສະຫຍານີ້ທຳລາຍຕົນເອງກ່ອນໝູ່, ເປັນຢາພິດ. ຈັກວ່າລະ ເປັນຢາພິດທຳລາຍຕົນເດີ. ແລະ ຫຼາຍໆຢ່າງເຮົາບໍ່ອາດສາມາດທີ່ຈະຊ່ອຍໄດ້ດອກ. ວາງຈິດເປັນກາງນັ້ນເປັນຕົວະ. ແລະ ບໍ່ມີອີ່ຫຍັງທີ່ຊິປົກປ້ອງຄຸ້ມຄອງເຮົາໄດ້ເທົ່າກັບຄຸນນະທຳຄວາມດີຂອງເຮົາເອງດອກ. ແລະ ຢ່າລືມຄຳວ່າສັດຈະຕ້ອງເປັນຈິງ. ຫຼອກລວງຄົນ ຫຼອກລວງຄົນ ເສແສ້ງແກ້ງທຳ ຄົນມັນບໍ່ດີຈິງ ມັນແກ້ງບໍ່ໄດ້ນານດອກ, ບໍ່ພໍເດືອນດອກ ອອກລາຍຄືເກົ່າເນາະ, ລາຍກັບແກ້ ແມ່ນບໍ່ຊັ້ນ? ດຽວກໍຕົກໆໆໆ ຄືເກົ່າ. ຈັ່ງຊັ້ນແຫຼະ ຈັ່ງວ່າ ແລ້ວຄວາມດີທັງຫຼາຍມັນບໍ່ໄປໃສເລີຍລະ ມັນກໍມາປົກປັກຮັກສາເຈົ້າຂອງເອງ ແມ່ນບໍ່ຊັ້ນ? ທີ່ເພິ່ນເອີ້ນ ເລີຍເກີດກາຍເປັນບຸນຍະລິດ ເຫັນບໍ່? ຄືເດັກນ້ອຍນີ້ ມັນບໍ່ທັນໄດ້ມີລິດມີເດດຫຍັງດອກ ແຕ່ວ່າຄຸນນະທຳຄວາມດີ ເພາະວ່າມັນເຮັດໄວ້ແຕ່ຫຼາຍຊາດກໍຊ່າງ ດຽວຈົນມາເຖິງຕອນນີ້ ສັງເກດເບິ່ງວ່າເດັກນ້ອຍຕົກເຮືອນບໍ່ຄ່ອຍເປັນຫຍັງເດ້ ເນາະ ຕົກເຮືອນ ລົດຊົນ ຫຼືອັນໃດອັນໜຶ່ງນະ ທີ່ເປັນອຸບັດຕິເຫດນະ ບໍ່ຄ່ອຍເປັນຫຍັງເດ້ ມັນກໍລຸກແລ່ນໂລດເນາະ ວ່າຊັ້ນເດ້. ຕົກຕົ້ນໄມ້ມັນ ເດັກນ້ອຍ ຈັ່ງຊັ້ນແຫຼະ. ນັ້ນແຫຼະ ມັນກໍມີຄຸນເປັນບຸນຍະລິດຄວບຄຸມເຂົາໄວ້ ເຂົາບໍ່ທັນໄດ້ມີຫຍັງ. ແຕ່ພວກຕາຍກໍຕາຍເລີຍຢູ່ດອກ ຕາຍ ຕາຍເລີຍເດ້ ກໍບໍ່ເປັນຫຍັງກໍບໍ່ເປັນໄປເລີຍນະ. ລັກສະນະນັ້ນຮຽກວ່າບຸນຍະລິດ. ບໍ່ຫາແຕ່ທຽບລຸ້ນໃຫຍ່ໆ ລຸ້ນໝູ່ພະສີວະລີກໍໄດ້ດອກ. ພະສີວະລີຢູ່ໃນທ້ອງແມ່ 7 ປີພຸ້ນຕົວະເນາະ. ມັນເປັນເລື່ອງທີ່ວິທະຍາສາດບໍ່ເຂົ້າໃຈ ເຂົາບໍ່ເຊື່ອດອກເນາະ. ອັນມັນລິດແຫ່ງກຳ ອັນນັ້ນບາບຍະລິດ ອັນນັ້ນ ເມື່ອມັນມີບຸນຍະລິດ ມັນກໍຕ້ອງມີບາບຍະລິດຄືກັນລະເວີຍ ລິດແຫ່ງບາບຄືກັນລະເວີຍ. ຈັ່ງຊັ້ນແຫຼ້ວ ເກີດບຸບພະກຳໄປລ້ອມເມືອງເຂົາໄວ້ 7 ປີ 7 ປີ 7 ເດືອນ 7 ມື້ ກໍເລີຍຄາຢູ່ໃນອັນຄັນທັບພະນະລົກນີ້ແຫຼະ ນະລົກໃນຄັນ ນະລົກໃນທ້ອງ ຈົນວ່າກຳມັນເບິດເດ້ນັ້ນ ມັນສິ້ນຊຶ່ງກັນແລະກັນແລ້ວ ມັນຄາຍອອກມາແລ້ວກໍອອກໄດ້ຕົວະ. ພະພຸດທະເຈົ້າເພິ່ນກໍເວົ້າຕາມຍານຂອງເພິ່ນ ແມ່ນບໍ່ລະ? ໄປຫາຜູ້ນັ້ນຜູ້ນີ້ກໍບໍ່ເວົ້າອີ່ຫຍັງ ບັດມາຫາພະພຸດທະເຈົ້າແມ່ນແລ້ວ ເພິ່ນກໍລໍເວລາຄືກັນ. ເພິ່ນບໍ່ໄປ ຕອນນີ້ກູບໍ່ໄປ ມັນບໍ່ທັນອອກ ເພິ່ນຮູ້ເດ້ ເພິ່ນຮູ້ກຳເດ້ຊັ້ນເນາະ. ເພິ່ນກໍເລີຍເວົ້າໄປຕາມຍານທີ່ເພິ່ນຮູ້ແຫຼະເນາະ. ຕອນມັນບໍ່ທັນອອກ ກູບໍ່ໄປ ຫົວດີຢູ່ເດ້ເນາະ. ນັ້ນແຫຼະ ບັດຕອນອອກກໍວ່າ ລູກກໍ ລູກໃນຄັນຕະຫຼອດທັງກໍຈົ່ງມີຄວາມສະຫວັດດີ ອອກຕົວະ. ພໍ່ເພິ່ນ ພໍ່ເພິ່ນເດ້ໄປຖາມພະພຸດທະເຈົ້າ ຈັກບໍ່ລະ? ມັນກໍຖືກມື້ພໍດີ. ຕອນນັ້ນຄືບໍ່ໄປຖາມກ່ອນໜ້ານັ້ນເນາະ ແມ່ນບໍ່? ນັ້ນແຫຼະ ເພິ່ນຫົວດີວ່າຊັ້ນ. ນີ້ແຫຼະ ເພິ່ນຮູ້ຈັກອົດ ຈັກທົນ ຈັກລໍ ແລະ ຮູ້ຈັກການ ຈັກບຸນ ຈັ່ງຊັ້ນຕົວະ ເພິ່ນບໍ່ມົວເດ້ ຈັ່ງຊັ້ນແຫຼະ. ພະພຸດທະເຈົ້າເວົ້າສິ່ງໃດທີ່ບໍ່ເປັນໄປຕາມຍານຢ່າງຮູ້ບໍ່ມີ ແລ້ວກໍເວົ້າໜຶ່ງບໍ່ມີສອງພ້ອມ ຄຳໃດເປັນຄຳນັ້ນ ເປັນເອການາມະຈິງຕະຫຼອດ ໜຶ່ງບໍ່ມີສອງ ຄືພຸດທະເຈົ້ານັ້ນແຫຼະ. ວ່າພວກເຮົາຍາກນັກໜາເດ້ ຈຶ່ງຊິມາພໍ້ແບບນີ້ເນາະ. ສົມຄວນທີ່ເຮົາຄວນລະມັດລະວັງຄວາມຄິດເຈົ້າຂອງ ເພາະຄຳວ່າກຳນີ້ເກີດຈາກຈິດຄວາມຄິດ ຈິດເຈດຕະນານັ້ນແຫຼະ. ເຝົ້າລະວັງໂຕນີ້ ເປັນຂອງລະວັງງ່າຍໆເດ້ ເປັນຂອງຢູ່ໃນໂຕເອງເດ້ເນາະ ເປັນຂອງທີ່ຢູ່ໃນໂຕເອງນີ້ແໝ. ບໍ່ແມ່ນຜູ້ອື່ນຖືໄວ້ເດ້ ຄວາມຄິດເຮົາແໝເນາະ ເຈົ້າຂອງເດ້ຖືໄວ້ ກອບກຸມກຳມັນໄວ້ຢູ່ນີ້ແຕ່ເກີດ ແຕ່ກ່ອນເກີດພຸ້ນ ຈັ່ງຊັ້ນແຫຼະ. ນັ້ນແຫຼະ ເປັນສິ່ງທີ່ຄວບຄຸມງ່າຍໆ. ຄົນເຮົາບໍ່ມັກໃຫ້ຜູ້ອື່ນມາບັງຄັບດອກ ແຕ່ເຮົາຮູ້ເຊັ່ນນີ້ແລ້ວ ເຮົາຄືບໍ່ບັງຄັບຕົນເອງ? ຈິດໃນຈິດ ກໍສະແດງວ່າສະຕິຕ້ອງກຳກັບຈິດ ຄວບຄຸມຄວາມຄິດຂອງເຈົ້າຂອງຢູ່ໃນຮູດັງນັ້ນແຫຼະ. ຢູ່ໃນລົມຫາຍໃຈມັ້ງ ຢູ່ໃນອຸນາໂລມມັ້ງ ຢູ່ໃນຄວາມຮູ້ສຶກແຫ່ງກາຍມັ້ງນະ. ເຮັດຈັ່ງໃດເຮົາກໍບໍ່ລອດຕາຍນາ. ຄວາມຕາຍເປັນຂອງທ່ຽງແທ້ແນ່ນອນ. ແຕ່ວ່າຊິບໍ່ແນ່ນອນຈັກຊິຕາຍຍາມໃດເທົ່ານັ້ນແຫຼະ ແຕ່ວ່າຕາຍແນ່ນອນ. ຄວາມແນ່ນອນທີ່ສຸດຄືຄວາມໄມ່ແນ່ນອນເນາະ. ຈັ່ງຊັ້ນແລ້ວ ແຕ່ທີ່ແນ່ນອນຄືຕ້ອງຕາຍແນ່ໆນະ. ຕາຍເມື່ອໄຫຮ່ໄມ່ຮູ້ ອັນນັ້ນແຫຼະ. ຖ້າເຮົາ ການນຶກເຖິງຄວາມຕາຍກັບອຸປະສະມານຸສະຕິ ນິບພານ ຢູ່ຈຽດໆກັນໜຶ່ງເດ້ ຢູ່ໃກ້ໆກັນໜຶ່ງເດີ ອຸປະສະມານຸສະຕິນີ້ ນັ້ນແຫຼະ. ລະນຶກເບິ່ງ ເວລາມັນຊິສູນ ເວລາມັນຊິໂມໂຫ ຫາຍໃຈເຂົ້າເລິກໆ ກັ້ນໄວ້ສາກ່ອນ. ວິທີຢຸດຄວາມໂກດແບບສຽບພລັນ ຫາຍໃຈເຂົ້າເລິກໆ ຫຼຽວຕາເບິ່ງປາຍດັງເຈົ້າຂອງ ແລ້ວຫາຍໃຈເຂົ້າເລິກໆ ກັ້ນກຶກໄວ້ ໃຈຊິຂາດ ມັນຈັ່ງຜ່ອນອອກມາເອງດອກ. ໃນຂະນະນັ້ນມັນຢຸດແລ້ວເດ້ ຢຸດໂມໂຫ. ເອົາຈັກສາມດອກ ຫາຍໃຈເຂົ້າເລິກໆ ກັ້ນໄວ້ ຫຼຽວຕາເບິ່ງປາຍດັງ ກັ້ນໄວ້ສັກສາມເທື່ອ ມັນກໍເຊົາແລ້ວ ໄປ ນັ້ນແຫຼະ ໃຫ້ເລິກໆ ບາດນີ້ກໍ ຄົນ ມັນຊິເກີດດອກ ທຳມະ ຄວາມຈິງ ຄວາມຮູ້ ອີ່ຫຍັງຕ່າງໆ ຫາກິນຊ້ຳຕາຍຊື່ໆ ຍັງຊິກະດໍ້ແທ້ຄົນເນາະ. ເທົ່ານັ້ນແຫຼະ ຄືຜິດກັນເລື່ອງແດນໄຮ່ແດນນາຈັ່ງຊີ້ລະ ເສົາໂຍກໄປກໍເອົາກັນ ຄືຊິເປັນຊິຕາຍເນາະ. ມັນທຳມະດາເດ້ ງ່ອງໆແງ່ງໆ ໃຫ້ແມ່ນລະເປັນຫຍັງ ມັນໄດ້ຫຼາຍໆ ມັນສົມນ້ຳໜ້າມັນ ມັນເມື່ອຍເຮັດ ຈັ່ງຊັ້ນແຫຼ້ວ. ຫຼາຍຢ່າງ ນ້ຳຕົກໃສ່ຄາໃສ່ກັນ ນ້ຳຂີ້ສີກໄຫຼໃສ່ກັນ ນ້ຳຝົນໄຫຼໃສ່ກັນ ຫວງສິ່ງຫວງຂອງ ໝາກມ່ວງກະດັນ ໝາກຫຸ່ງປໍ້ ໝາກຂຽບຫຼອດ ຫວງເນາະ ໜໍ່ໄມ້ໜໍ່ມັນ ຫວງຮອດແມ້ກະທັ່ງວ່າຂອງທີ່ເປັນສາທາລະນະ ເຫັດຢູ່ໃນປ່າ ສັດອື່ນໆ ຄືຕໍ່ຈັ່ງຊີ້ ໄປຫາໄວ້ ແຕ່ເອົາດ້າຍມາຜູກໄວ້ບາດນີ້ເນາະ ຜູກຖົງວ່າກູຈອງແລ້ວ ປານວ່າລ້ຽງມັນເດ້ ຈັ່ງຊັ້ນແຫຼະ. ບາດນີ້ມີຜູ້ມາເອົາໄປກໍຜິດກັນ ຂ້າກັນກໍໄດ້ ເງິນ 10 ບາດ ຫຼືເງິນບາດໜຶ່ງກໍຂ້າກັນເດ້ເນາະ ຂ້າຕາຍຫຼາຍໆໂລດ ມັນຈັ່ງບາງແດ່ຈັກໜ່ອຍເນາະ. ຖ້າຊິເວົ້າເລື່ອງອະຈິນໄຕ ເລື່ອງຜົນຂອງກຳທີ່ເກີດກໍ່ອັນຍາວໆແດ່ ກໍຄືເຮົາເຫັນສົງຄາມ ສົງຄາມຣັດເຊຍ ສົງຄາມຢູເຄຣນ ສົງຄາມຮາມາສ ສົງຄາມອິດສະຣາເອວ ຄົນພວກນີ້ລ້ວນແລ້ວແຕ່ເຄີຍທຳລາຍ ກ່າວຕູໃສ່ຮ້າຍອະລິຍະເຈົ້າທັງຫຼາຍ ບຸກຄົນຜູ້ມີສິນ ບຸກຄົນຜູ້ຊົງຊານ ບຸກຄົນອັນເປັນອະລິຍະໂສດາບັນຂຶ້ນໄປ ບຸກຄົນຜູ້ກະທຳປະໂຫຍດຕໍ່ໂລກ ພວກນີ້ຮູ້ຈັກບໍ່ນີ້? ກ່າວຕູໃສ່ຮ້າຍ ສາລະພັດທີ່ບຽດບຽນໃຫ້ເພິ່ນຕ້ອງໄດ້ຮັບຄວາມລຳບາກ ສາລະພັດ ສັດທັງຫຼາຍໃນໂລກນີ້ ເວົ້າຕາມພຸດທະວັດຈະນະຄຳພຸດທະເຈົ້າ ທີ່ຈະໄມ່ເຄີຍເກີດເປັນຍາດສາຍໂລຫິດກັນເລີຍ ໄມ່ມີເດ້ ແລະທີ່ຈະເຄີຍເກີດເປັນພໍ່ເປັນແມ່ ຫຼືເປັນຜົວເປັນເມຍກັນກໍໄມ່ມີອີກ ແລ້ວແຕ່ວາລະຂອງມັນ. ຈັກບໍ່ລະ? ແລະສັດທັງຫຼາຍໃນໂລກນີ້ທີ່ບໍ່ເກີດມາພົບພະພຸດທະສາສະໜາກໍບໍ່ມີເໝືອນກັນ. ແຕ່ວ່າພວກເຈົ້າໄປທຳລາຍອີ່ຫຍັງໄວ້ ດ້ວຍຄວາມເຫັນແກ່ຕົວບໍ ດ້ວຍຄວາມຫຍັງກໍແລ້ວແຕ່ ນັ້ນແຫຼະ ນັ້ນຄືເສດກຳມັນ ແລ້ວກໍຫາທາງພົ້ນນັ້ນຍາກທີ່ສຸດອີກ ທີ່ເຂົາອົດອາຫານນັ້ນບໍ ກັ້ນບໍ່ໃຫ້ລົດໄປສົ່ງອາຫານຈັ່ງຊີ້ ເຂົາສົງຄາມກັນນັ້ນບໍ ກ່າວຕູໃສ່ຮ້າຍໃຫ້ເພິ່ນເດືອດຮ້ອນ ໃຫ້ເພິ່ນຍ້າຍທີ່ຢູ່ອາໄສ ຕົວເອງກໍໄດ້ຍ້າຍທີ່ຢູ່ອາໄສ ຄິດເບິ່ງດີໆເດີ. ນີ້ກໍເປັນອະຈິນໄຕອັນໜຶ່ງ ແຕ່ວ່າຊິນຳມາເວົ້າໃຫ້ຟັງວ່າ ລ້ວນແລ້ວແຕ່ເປັນສິ່ງທີ່ເຂົາທຳໄວ້ແລ້ວ ຕົ້ນກຳມັນຢູ່ໃສ? ຕົ້ນກຳຄືຢູ່ໃນນະລົກ ໝາຍເຖິງເຂົາ ອັນນີ້ເຂົາມາຮັບເສດກຳເດ້ນີ້ ປາຍມັນນີ້ຈັກຍາມໃດຊິພົ້ນເໝືອນກັນເດ້. ປາຍມັນນັ້ນຮຽກວ່າເສດກຳ ແຕ່ລະມື້ແຕ່ເວັນຕ້ອງແລ່ນຫຼົບລູກປືນ ຕ້ອງແລ່ນຫຼົບລະເບີດ ຕ້ອງຫິວ ຕ້ອງຮ້ອນ ຕ້ອງໜາວ ເຫັນບໍ່? ເລີຍເຮັດໃຫ້ຜູ້ຊົງປະໂຫຍດແກ່ໂລກໄດ້ຮັບຄວາມລຳບາກ ຕົວເອງລຳບາກຍິ່ງກວ່າລ້ານໆເທົ່າ ເທົ່າໃດໂກດເດ້. ຈັ່ງຊັ້ນແຫຼະ ນັ້ນແຫຼະຄືເຮົາເຫັນນັ້ນແຫຼະ. ແລ້ວກະເວລາຖືກກ່າວຕູໃສ່ຮ້າຍ ບໍ່ ພວກບາງພວກ ເວລາເຂົາກ່າວຕູໃສ່ຮ້າຍກັນ ເຊື່ອເລັວໆ ແລ້ວບາງຄົນກໍຖືກເອົາກ້ອນຫີນດຶກ ກ້ອນຫີນຟ້ຽງຈົນຕາຍກໍມີ. ນັ້ນແຫຼະ ເພາະວ່າໄປກ່າວຕູໃສ່ຮ້າຍເພິ່ນ. ບາດນີ້ຕົວເອງຖືກໃສ່ຮ້າຍ ຄົນເຊື່ອເລັວໆເດ້ ປັບໂລດເດ້. ແລ້ວກໍເປັນຄົນໝູ່ມາກອີກ ແລ້ວກໍຈັບມັດລົງໂທດ ແລ້ວກ້ອນຫີນຟາດເອົາຈົນຕາຍ. ເປັນຟາດຜູ້ດຽວເດ້ ຜູ້ລະກ້ອນ ຜູ້ລະກ້ອນ ຟາດໄປຟາດໄປຈົນຕາຍ. ນີ້ລ້ວນແລ້ວແຕ່ເປັນສິ່ງທີ່ຕົວເອງທຳໄວ້ລ້ວນໆ ແລະຍິ່ງໄປທຳກັບບຸກຄົນຜູ້ມີຄຸນຕໍ່ໂລກນີ້ໜັກ. ບໍ່ຊັ້ນຊິວ່າບໍ ພວກໃດທີ່ເຄີຍປະໝາດພະພຸດທະເຈົ້າ ຫຼືຜູ້ຊົງຊານກໍຊ່າງ ເອົາພະໂພທິສັດນີ້ 700 ພຸດທະເຈົ້າ ຕ່ຳໆ ເບາະໆ ເລື່ອງຂີ້ໝາເນາະ ສົມນ້ຳໜ້າ ແມ່ນບໍ່ລະ? ບໍ່ມີປັນຍາຫຼາຍ ວ່າເຈົ້າຂອງເກັ່ງ. ບາດນີ້ກໍໄປເກີດພວກນີ້ ເມື່ອໄດ້ເກີດເປັນມະນຸດ ຈະເອີ້ນວ່າເປັນສັດເດຍລະສານກໍເປັນມາໄປແຮງແລ້ວເດີ. ນະລົກ ເປດ ສຸລະກາຍ ເດຍລະສານ ກໍເປັນໝາທີ່ຖືກກ່າວຕູໃສ່ຮ້າຍເໝືອນກັນ. ບໍ່ໄດ້ລັກ ແຕ່ວ່າເຂົາວ່າໝາຕົວນັ້ນລັກ ເຂົ້າໃຈບໍ່ນີ້? ໝາຕົວນັ້ນລະ ຕົວນັ້ນແຫຼະ ໄລ່ຕີງງເງງຈົນຕາຍ. ແລ້ວກໍວຽນຢູ່ໃນຫັ້ນ ບາງທີກໍລົງນະລົກໃໝ່ ແລ້ວກໍຂຶ້ນມາເປັນເດຍລະສານໃໝ່ ແລ້ວກໍເປັນໝາພິການພ້ອມກໍມີ. ບາດນີ້ສາລະພັດເດ້ນີ້ ຮູ້ຈັກບໍ່ນີ້? ບາດນີ້ມາເປັນຄົນ ບາດນີ້ກໍໂດນກ່າວຕູໃສ່ຮ້າຍເໝືອນກັນ. ເປັນຊັ້ນ ບາງທີກໍເປັນຄົນພິການ ຄົນພິການເຮົາເຫັນເຂົາຕົບເຂົາຕີກັນ ເຮົາເຫຼືອຕົນເນາະ ເຫັນບໍ່ ເຂົາຕີຄົນພິການເນາະ ປາກງໍໆງາງໆ ແຕ່ໂຕມັນເອງກໍເອົາບໍ່ໄດ້ດອກ. ແລ້ວເຮົາເຫັນຄົນຜູ້ໜຶ່ງມາເຕະເອົາ ເຕະເອົາ ເຕະເອົາ ໃນເຮົາເຫັນ ເຮົາເຫຼືອຕົນເດ້ ສົງສານເນາະ. ແຕ່ວ່າເຮົາໄປເບິ່ງຕົ້ນເຫດ ຕົ້ນກຳຂອງມັນໜ້ອຍໄປ ກູບໍ່ເຮັດໃຫ້ຕາຍເລັວປານນີ້ ເຂົ້າໃຈບໍ່ລະ? ໜ້ອຍໄປ ຖ້າເປັນກູ ກູຈະທໍລະມານຈົນ 3 ເດືອນພຸ້ນ ຫຼືໃຫ້ຈົນຕາຍເອົາເອງນະ ໜ້ອຍໄປນະ. ບາງທີເຂົາໄປເຮັດໃສ່ພະພຸດທະເຈົ້າ ຈັກບໍ່ລະ? ເຮັດໃສ່ພຸດທະເຈົ້າ ພຸດທະເຈົ້າບໍລິສຸດຢູ່ແລ້ວ ໄປຊ່ອຍເຫຼືອຄົນອີກ. ນັ້ນແຫຼະ ຈຶ່ງບອກວ່າ ຖ້າເຮົາໄປເຫັນຕົ້ນເຫດແຫ່ງກຳປຶບ ນັ້ນກໍເລີຍນ້ອມເຂົ້າມາສູ່ຄວາມປ່ອຍວາງເອົາ ໝາຍເຖິງອຸເບກຂາ ສຳລັບເຮົາເຫັນ ນັ້ນແຫຼະ. ບຸກຄົນທັງຫຼາຍເຫຼົ່ານັ້ນແມ່ນໄປເກີດເປັນມະນຸດແລ້ວເດີ ບັດນີ້ເດີ ຄົນທີ່ທຳລາຍ ຄົນທີ່ມີຄຸນຕໍ່ໂລກ ມີພະພຸດທະເຈົ້າເປັນຕົ້ນ ມີພະສົງສາວົກ ມີຜູ້ຊົງຊານ ມີຊົງສິນກໍວ່າໄປ ຮຽກວ່າມີຄຸນຕໍ່ໂລກເບິດນັ້ນແຫຼະ. ແຕ່ປະເພດສະຫຼະອອກແລ້ວ ເຂົ້າໃຈບໍ່ລະ? ໄປເກີດໃນສະຖານທີ່ເປັນສັດຖັນຕະລະກັບ ນັ້ນລະຮຽກວ່າສັດຖັນຕະລະກັບ. ບໍ່ແມ່ນກັບໃຫຍ່ໆແບບນັ້ນ ແຕ່ວ່າເປັນກັບມະນຸດ ຮູ້ຈັກບໍ່? ໜຶ່ງຊ່ວງອາຍຸ 120 ປີ ມີສົງຄາມ ຮຽກວ່າກັນກໍໄດ້ ສັດຖັນຕະລະກັນ ເພາະພາສາມັນພ້ຽນມາຫຼາຍແລ້ວ. ຢູ່ໃນຍຸກທີ່ມີສົງຄາມ ສົງຄາມຕໍ່ເນື່ອງກັນ ເຫັນບໍ່? ສັດຖັນຕະລະກັນ ໝາຍເຖິງສຸກທີ່ມີສົງຄາມ. ຫຼັງຈາກສົງຄາມແລ້ວ ໂລກັນຕະລະກັນ ເປັນໂລກຕໍ່ໄປເລີຍ ເຫັນບໍ່ນີ້? ແລ້ວກໍຫຼັງຈາກໂລກແລ້ວ ທຸບພິກຂັນຕະລະກັນ ອົດຢາກແຫ້ງແລ້ງ ຈັ່ງຊັ້ນແຫຼະ. ບາດນີ້ ບາບກຳທາງປັນຍາມີຕົງໃດອີກ? ດີຂຶ້ນມາແດ່ ກໍຄືພວກເອທິໂອເປຍເນາະ ພວກອັນ ປ່າຫຍັງກໍ ອາເມຊອນເນາະ ແຜ່ນດິນຂອງເຂົາຄືເຮົາ ມີຄວາມສົມບູນ ນ້ຳທ່າສົມບູນດີ ທັງນ້ຳຈືດເຄັມ ປາກໍໃຫຍ່ ສັດກໍຫຼາຍ ແຕ່ໄມ່ມີປັນຍາຫາລ້ຽງຊີບ ຕ້ອງແລ່ນໄປຫາຂຸດເຈາະກິນເປືອກໄມ້ ຮາກໄມ້ ຫຼື ຫົວມັນ ມາປັ້ນນ້ຳກິນໃສ່ປາກ ຈັກກະລະ ສາບໝຸ່ນໆ ຊື່ວ່າຊິໄດ້ກິນນ້ຳ ຂວດເອົາມາຈາກທະເລຊາຍເດ້ ສາບໝຸ່ນໆ ດອກມາປັ້ນ ເຊື່ອຊິຢົດໃສ່ນີ້ໂປ້ງມືມາແຮງເດ້ ກໍຢູ່ໄດ້ບໍ່ຕາຍ ແຕ່ວ່າອົດຫິວຢາກຈັ່ງຊັ້ນ. ນີ້ແຫຼະເປັນອະຈິນໄຕຢ່າງໜຶ່ງເດີ ທີ່ນຳມາເວົ້າໃຫ້ຟັງມື້ນີ້. ຫ້ວຍ ເອົາຄົນອີສານເຮົາໄປເບິ່ງແມ່ງ ບໍ່ຕາຍເບິດໂລດ ອະນາຄອນດາກໍເລີຍເນາະ. ອີກົວນາ ຂີ້ກະທາງໃຫຍ່ ໂວ້ຍ ກ້ອຍແລ້ວເນາະ ຕາສິນເຮົາ. ປາພິລັນຍາ ກູເຮັດປາແດກ ມຶງຊິມີຫຼາຍປານໃດ ກູມີວິທີເອົາກໍແລ້ວກັນນາເນາະ. ມຶງມາແຜ່ແທ້ໃນປະເທດໄທນີ້ເນາະ. ມັນຄືບໍ່ກ້າມາ ປາຕັງກາມັນກໍດັບນຳພວກຄົນລາວເຮົານີ້ເດ້. ຕັກກະແຕນປາຕັງກາ ພຸ້ນ ເພິ່ນອຸດສ່າບິນມາຈາກຂົ້ວໂລກເໜືອ ເນາະ ດັບເບິດຈົນໄດ້ລ້ຽງ ເບິ່ງດູ. ມັນຊັ້ນແລ້ວ ນີ້ແຫຼະບາບກຳພວກທຸປັນຍາ ພວກບໍ່ມີປັນຍາເດີ ຢ່າຫາເຮັດ ຕົວະຄົນ ເວົ້າຄວາມຖືກເປັນຄວາມຜິດ ຈັກບໍ່ນີ້ ພວກນີ້ ລວມໆຢູ່ໃນກັນນັ້ນແຫຼະ. ເປັນຄົນທີ່ກ່າວຕູຄົນໂດຍຖ້ອຍຄຳບໍ່ຈິງ. ອັນໃດທີ່ວ່າຈິງກໍວ່າບໍ່ຈິງ ຈັກບໍ່ ປ່ຽນແປງຄຳສອນບ້າງ ຈັ່ງຊັ້ນແຫຼະ. ບ້ານເມືອງເຂົາອຸດົມສົມບູນເດ້ ເຂົາປູກບັກຫຸ່ງກໍໄດ້ຄືເຮົາ ປູກຫົວມັນແກ້ວໝູ່ນີ້. ຕອນນີ້ໄດ້ຮັບຄວາມຮູ້ຈາກພຸດທະສາສະໜາເຂົ້າໄປ ເລີ່ມຫາກິນເປັນແມ່ນບໍ່ນີ້? ຫຼວງພໍ່ທຳມະລັກຂີຕະເຂົ້າໄປ ເລີ່ມແລ້ວ ແລ້ວກໍໄດ້ການສະໜັບສະໜູນຈາກໃນຫຼວງລັດຊະການທີ 9 ເຮົາ ສະໜັບສະໜູນພາປູກບັກຫຸ່ງ ພາປູກຫົວມັນແກ້ວ. ຕັ້ງແຕ່ກີ້ນອນກໍນອນແບບນີ້ ຢ້ານບໍ່ເອົາຫົວລົງດິນ ຢ້ານແຜ່ນດິນປີ້ນ. ດຽວນີ້ກໍນອນພື້ນທຳມະດາແລ້ວເດ້ລະ ນອນຄ້ຳຫົວເດ້. ແຕ່ວ່າລະ ນອນມາແຕ່ເກີດເດ້ພວກນີ້ ຈົນວ່າຊິນ. ໂອ້ຍ ຕອນນີ້ໄດ້ຄວາມຮູ້ຈາກພຸດທະສາສະໜາ ຫຼວງພໍ່ລັກຂີຕະກັບໃນຫຼວງລັດຊະການທີ 9 ເຮົາໄປໃຫ້ຄວາມຮູ້ ເລີຍເລີ່ມເຮັດນັ້ນເຮັດນີ້ເປັນ. ຍັງຕັ້ງແຕ່ກ້ອຍອູດ ເພິ່ນບໍ່ພາເຮັດເລີຍ. ຖ້າຈະຮູ້ຈັກວິທີກິນອີກົວນາ ເອົາຄົນອີສານເຮົາໄປ ຮຽບຮ້ອຍເບິດ. ງູສິງບໍ? ອານາຄອນດາ ມັນຊິໃຫຍ່ປານໃດມາ ກູຊິຊົວໃຫ້ເບິ່ງ. ງູລຸ້ນໃດມາ ປາພິລັນຍາມາ ເຮັດປາແດກເນາະ. ເອົາ ປາໝໍຄາງດຳຄືບໍ່ມາພາກອີສານເນາະ? ມັນຢ້ານມັນດັບ ແມ່ນບໍ່ຊັ້ນ? ແປກປະຫຼາດບໍ່ຊັ້ນ? ແຕ່ຄົນມີບຸນ ຈັກວ່າຄົນອີສານ ແຕ່ຂີ້ຂ້າງຄາກ ກູກໍເຮັດກິນໄດ້ເດ້ເນາະ. ກ້ອຍງົວ ຂົ້ວກະປອມ ເຮັດໄດ້ເບິດເດ້. ມັນມີເສັ້ນຕາຍເສັ້ນຫຍັງກໍເອົາອອກເປັນເດ້ເນາະ. ປາເປົ້າເຂົາຍັງເອົາອອກກິນເປັນເດ້ ວ່າມັນເບື່ອມັນເມົາແໝເນາະ. ແລ້ວຢ່າລືມຄົນອີສານ ຕົ້ນຕະກູນພຸດທະສາສະໜາສ່ຳຕົວ ຈັກບໍ່ລະ? ມີປັນຍາມາແຕ່ໃດແຕ່ໃດແລ້ວແຫຼະ. ນ້ຳປາກໍເອົາຈາກປາແດກຕົວະ ແມ່ນບໍ່ຊັ້ນ? ຜູ້ໃດລະເປັນຜູ້ເຮັດກ່ອນໝູ່? ເພາະມັນຄົນພວກນີ້ບໍ່ເຮັດ. ນັ້ນແຫຼະ ຈັ່ງວ່າຈົ່ງພູມໃຈວ່າເຮົານັ້ນລູກພະພຸດທະເຈົ້າຄັກໆ ນັ້ນແຫຼະ. ພື້ນທີ່ຂອງເຂົານະ ກະແຕເຂົາກໍບໍ່ກ້າກິນເນາະ. ມາເບິ່ງແດ່ ກູຊິລາບທັນ. ບ່າງ ບິງ ອີເຈຍ ບໍ່ຄ່ອຍມີໃນພາກເຮົາ. ມັນເປັນຫຍັງ? ມີຄວາມຮູ້ຫຼາຍ. ຫາເຮັດກິນໄດ້ເບິດເດ້. ແຊບຢູ່ເດ້ ທອດອີເຈຍ ຄືຊັ້ນແຫຼະ. ແລ້ວພໍປັນຍາທັງຫຼາຍທີ່ໄຫຼອອກມານະ ເຮົາກໍອາໄສພະພຸດທະເຈົ້ານັ້ນແຫຼະ. ເພາະຊັ້ນເອີ້ນວ່າເຈົ້າແຫ່ງຜູ້ຮູ້ບໍ? ຍອດແຫ່ງຄວາມຮູ້ ເຈົ້າແຫ່ງຜູ້ຮູ້ ລວມຢູ່ໃນຫັ້ນເບິດ. ງູທຸກຊະນິດກິນໄດ້ເບິດ ບໍ່ເຫຼືອ. ແໝ ເພິ່ນບໍ່ໄດ້ຫ້າມຄົນເດ້ລະ ເພິ່ນຫ້າມພະ ແມ່ນວ່າຊັ້ນ. ເພິ່ນຫ້າມພະ ງູມັນມີອາຄາດ ຕ້ອງເບິ່ງໃສ່. ໝາມື້ນີ້ເໝືອນກັນ ໄດ້ກິນ ເສືອເຫຼືອງ ເສືອໂຄ່ງ ເສືອດາວ ພວກຊ້າງມື້ນີ້ ເຫັນບໍ່ລະ? ໝີມື້ນີ້ມັນມີອາຄາດເດ້ ມັນນຳຂ້າເດ້. ແຕ່ຄົນເພິ່ນບໍ່ໄດ້ຫ້າມເດ້ ກໍບໍ່ເຫັນວ່າເນາະ. ເອົາຄົນອີສານໄປຈັກໝູ່ບ້ານໜຶ່ງນາ ອາເມຊອນຢ້ານດັບຢູ່. ອີກົວນາ ມັນຊິຍັງພໍໂຕບໍ່ບຸ? ຈັ່ງມີແຕ່ໂຕໃຫຍ່ໆ ບັດນີ້ເນາະ. ແຕ່ຂີ້ກະປອມຢູ່ບ້ານເຮົາມັນກໍຫາຍາກບໍ່ແຮງແລ້ວ ຂອງກະແດງກໍດີ ແຕ່ຢາກຫົວຕົວະ. ນັ້ນແຫຼະ ແມ່ນເຂົາເອົາໜັງສືມາສົ່ງບໍ່ວະ? ນັ້ນນະ ລົດໄປເບິ່ງຕິ ເຈົ້າ ຫຼືໃຜກໍໄດ້ ເຂົາເອົາໜັງສືມາສົ່ງບໍ່? ນັ້ນມາລະ ໄປເບິ່ງຜູ້ໃດຜູ້ໜຶ່ງໄປ. ພູດເຖິງວ່າພວກເຮົາຢ່າປະໝາດ ຢ່າໄປຫາດູຖູກນັ້ນນີ້ເຖາະ. ເປັນຫຍັງເຮົາຄືຍ່າງກົ້ມໆ ຢ້ານຢຽບໝູ່ນີ້ແຫຼະ ຢ້ານຢຽບມົດດຳ ຢ້ານຢຽບມົດແດງ. ແມ່ນບໍ່ມີເຈດຕະນາ ມັນກໍບໍ່ບາບຫຍັງດອກ. ແຕ່ວ່າມັນກໍລັກຊີວິດຂອງມັນເໝືອນກັນ. ກໍເລີຍບໍ່ເຮັດ ລັກຊັ້ນ ຍ່າງກົ້ມພຸ້ນກົ້ມພີ້ ບາງທີກໍຍ່າງເຢັງໄວ້ພຸ້ນເຢັງໄວ້ພີ້ ກໍບໍ່ຢາກໃຫ້ເຂົາຕາຍໂດຍເຂົາມີອາຄາດ. ເຮົາບໍ່ໄດ້ເຈດຕະນາ ແຕ່ວ່າເຂົາສູນ ເຂົາໂມໂຫ ຢາກວ່າ ເຂົາໂມໂຫວ່າເຮົາຢຽບເຂົາຕາຍ ເຂົາລົງນະລົກເອງ. ເນີ້ຍ ໄດ້ໃຫ້ລະວັງຂະໜາດນັ້ນເດ້. ບໍ່ແມ່ນເປິງເງິງເປິງເງິງໄປ ຢາກວ່າແນວໃດ ຢາກເຮັດແນວໃດກໍເຮັດເດ້. ຄືຈັ່ງນັ້ນ ນີ້ແຫຼະ ມັນມາປະສົມພັນກັນແລ້ວມັນກໍຕາຍເດ້ລະ ແມງອັນນີ້ ປວກໃຫຍ່ນີ້ ຮູ້ຈັກບໍ່ນີ້ ແມງເມົານີ້ນະ ແລ້ວມັນກໍຕາຍລົງໄປອີກ. ນັກການເມືອງພວກນີ້ ຈັກວ່າລະ ຂ້າລາຊະການ ນັກການເມືອງ ແລ້ວກໍທະນາຍ ນັກຂ່າວ ນັກຂ່າວ ທະນາຍ ຂ້າລາຊະການ ການເມືອງ ແຕ່ກີ້ເອີ້ນວ່າເສນາບໍດີມັ້ງ ປຸໂລຫິດມັ້ງເນາະ. ເປັນຍາກຢູ່ເດ້ ຊິວ່າຊິເປັນປວກເປັນແມງເມົາໄດ້ ຄືມັນຕ້ອງສາລະເລວທີ່ສຸດ ຕ້ອງຫາ ຮຽກວ່າບຽດບຽນກິນນຳຄົນທຸກຄົນຍາກ ກິນຂອງຫຼວງ ໃຊ້ເວລາຫຼວງເປັນຂອງສ່ວນໂຕເນາະ ແມ່ນທຳມະດາເດ້ ພວກນີ້ໂກງພະເຈົ້າແຜ່ນດິນເນາະ. ພວກນັກການເມືອງນີ້ເລວກວ່າຂ້າລາຊະການອີກເດ້ບາດນີ້ ເພາະວ່າຫຍັງ ເຂົາລົງທຶນມາປັ່ນເອົາເງິນເວີຍ ແລ້ວກໍຕົກນະລົກຢູ່ ກໍເປັນອະສົງໄຂຢູ່ ເຊື່ອວ່າຊິຂຶ້ນມາໄດ້ກໍບໍ່ແຮງ ໄຫຼເລື່ອນລຳດັບມາ. ອັນມະຫາອະເວຈີນະລົກນີ້ມັນມີຢູ່ 2000 ຕົກຢູ່ 2000 ຈາກໜັກໃຫຍ່ສຸດ ຈາກຈຸດນີ້ຍັງຄ່ອຍຂຶ້ນມາຈັ່ງຊີ້. ແລ້ວກໍພວກເປດມີຢູ່ ມັນມີຢູ່ແປດຫຼຸມ ມີຢູ່ແປດແດນໃນການທຳໂທດເນາະ ເອົາ 8 ຄູນ 2000 ເບິດທຸກໝ່ອງໃນຫັ້ນແຫຼະ ຈັ່ງຄ່ອຍຂຶ້ນມາເປັນໄສ້ເດືອນມັ້ງ ເປັນປວກມັ້ງ ນີ້ ເປັນຍຸງມັ້ງເດ້. ເປັນຍາກຢູ່ດີເນາະ ພວກນັກການເມືອງກັບຂ້າລາຊະການ ສູລະວັງດີໆໂລດ. ສູບໍ່ເຊື່ອກໍຊ່າງ ສູບໍ່ເຫັນບໍ່ແມງເມົາເນາະ ຖາມມັນເບິ່ງວ່າສູມາແຕ່ໃສ ແລ້ວສູຢູ່ແຊ່ຢູ່ໃນນີ້ເທົ່າໃດແລ້ວ. ແລ້ວເວລາອັນທະຫານຕະລະກັບມາ ໂລກໄໝ້ບຶບ ລົງນະລົກອີກເດ້ນີ້ ຈັກບໍ່ນີ້. ດວງອາທິດຂຶ້ນເຈັດດວງ ວູບ ລົງນະລົກອີກ. ຈັ່ງຊັ້ນລະ ນັ້ນແຫຼະ ເຖິງວ່າພວກເຮົາຢ່າປະໝາດເຖາະ ຂະໜາດນັ້ນເຮົາຍັງລະວັງຢູ່ເດ້ ກ່ຽວກັບເວລາເຮົາຍ່າງ ຢ້ານຢຽບມົດແດງ ມົດດຳ ປວກ ລີ ອັນນີ້ນະ ມື້ນີ້ມັນຊຽດໃຫ້ເຮົາ ມັນຕົກນະລົກເດ້. ຕອນນີ້ມັນຍັງເຢັນຢູ່ເດ້ ບໍ່ທັນໄດ້ຕົກ ຈັກວ່າລະ ຈັ່ງຊັ້ນແລ້ວ. ກໍຄິດວ່າຕົວເອງມີອຳນາດເອົາໄດ້ ແຕ່ວ່າເວລາອຳນາດກຳມັນໃຫ້ຜົນນັ້ນນະ ຄິດໄດ້ເດ້ ບໍ່ແມ່ນຄິດບໍ່ໄດ້ເດ້ ຄິດໄດ້. ເອົາຄົນໄປສະຫວັນ ຢ່າງເຊັ່ນ ເທວະດາເຖົ້າທອງ ແຄ່ນຶກເຖິງພຸດທະເຈົ້າໄປສະຫວັນ ພະໂມກຄັນລາຖາມວ່າ ເຮັດຫຍັງມາຄືໄດ້ຢູ່ສະຫວັນ? ບໍ່ໄດ້ເຮັດຫຍັງ ນຶກເຖິງພະພຸດທະເຈົ້ານິດດຽວ ແລ້ວໄປເກີດຢູ່ສະຫວັນເສີຍ. ໂອ້ຍ ບັກຫ່າເອີຍ ເນາະ ຊີ້ລະ. ບັດນີ້ກົບ ຟັງທຳທີ່ເຂົາເຈົ້າສວດມົນທຳວັດໄປສະຫວັນ ປາດຸກໄປສະຫວັນ ຄ້າງຄາວໄປສະຫວັນ ນີ້ເອີ້ນວ່າເລື່ອງເດຍລະສານ ຈັ່ງຊັ້ນລະ. ບັດນີ້ສັດຕ່າງໆເຫຼົ່ານີ້ ຖ້າເຮົາຢຽບມັນ ມັນຄຽດ ມັນໄປນະລົກເດ້. ນີ້ແຫຼ້ວ ຂຶ້ນຢູ່ກັບອາລົມຈິດສຸດທ້າຍຂອງມັນຄືກັນເດ້. ແລ້ວເຮົາຈຶ່ງລະມັດລະວັງ ຫຼາຍຢ່າງຢູ່ດອກ. ທັງເບິດນີ້ຄືບໍ່ແມ່ນສິ່ງທີ່ນຳເອົາມາເວົ້າມາຄິດດອກ ແຕ່ວ່າເວົ້າໃຫ້ຟັງວ່າການທີ່ຊິເປັນໝູ່ນີ້ເປັນຍາກຄືຫຍັງ. ຕ້ອງມີຍົດຖາບັນດາສັກ ແລະ ອຳນາດເນາະ. ຕ້ອງມີຍົດໃຫຍ່ໆ ສູງໆ ຕ້ອງຮຽນສູງໆ ພ້ອມເນາະ ແມ່ນບໍ່ລະ? ມັນຈັ່ງຊິໂກງຄົນໄດ້ຫຼາຍແໝ. ໂກງຄົນໄດ້ຫຼາຍ ກະຈາຍການກິນແຂ່ງກັນນຳກັນ ສົມຮູ້ຮ່ວມຄິດກັນ. ເຫັນບໍ່? ປວກມັນຍັງເປັນໂພນ ແຕ່ລະໂພນ ແຕ່ລະໂພນເດ້. ປວກກໍສູ້ກັນ ລົບກັນເດ້. ປວກບໍ ມົດແດງມົດດຳກໍສູ້ກັນເດີ. ມັນເປັນກຸ່ມໃຜຂອງໃຜຂອງມັນ ແຍ່ງກັນ ຈັ່ງຊັ້ນແຫຼະ. ເໝືອນກັບຕ່າງປະເທດທີ່ເຮົາເຫັນຢູ່ດຽວນີ້ແຫຼະ. ທີແລກສົມຮູ້ຮ່ວມຄິດໄດ້ຊະນະມາແລ້ວ ບັດນີ້ແບ່ງປະເທດກັນເອງ ລົບກັນເອງເດ້. ມັນທຳມະດາເດ້ນີ້ ເວົ້າຄວາມຈິງໃຫ້ຟັງເດ້ນີ້ ເລື່ອງກ່ຽວກັບຕົ້ນເຫດກັບຜົນກຳ ວິບາກກຳທີ່ມັນມາເປັນມາເດ້ນີ້. ນັ້ນແຫຼະ ຈັ່ງວ່າ ເຮັດໄປເຖາະ ບໍ່ຕ້ອງຫ່ວງເຂົາດອກ ເຮົາບໍ່ຕ້ອງໄປຕັດສິນເວນກຳໃຫ້ໃຜດອກ ເຮົາເຮັດແຕ່ເຮົາໂລດ. ກຳຊິຈຳແນກແຈກສັດເປັນໄປຕ່າງໆນານາ ໃຫ້ເຂົາໄປຫາຊຶ່ງກັນແລະກັນເອງດອກ. ທາດເສຍກໍໄປສູ່ທາດເສຍ ນ້ຳມັນກັບນ້ຳມັນຢູ່ນຳກັນບໍ່ໄດ້ ທັງໆທີ່ມັນເໝືອນກັນ. ແມ່ນບໍ່ລະ? ມັນຊິແຍກສ່ວນຂອງມັນດອກ. ເປັນຈັ່ງຊັ້ນລະ. ທີ່ເຮົາເຫັນເຂົານັ້ນນະ ແລ່ນແຍ່ງອາຫານກັນອຶດອົດຢາກ ເຫັນບໍ່? ເຮັດໃຫ້ຄົນທີ່ມີຄຸນຕໍ່ໂລກລຳບາກເດ້ນັ້ນນະ. ຢາບກັນຕາຍກໍມີ ຂ້າກັນຕາຍບັດນີ້ເນາະ ຕາຍນ້ອຍ ຕາຍໃຫຍ່ ຕາຍກາງ ຕາຍເຖົ້າ ມີເບິດເດ້. ຈັ່ງຊັ້ນແຫຼະ ມັນກໍຈັ່ງວ່າ ພວກມິດສາທິດຖິທັງຫຼາຍ ມີຄວາມເຫັນຜິດຈາກຄວາມເປັນຈິງທັງຫຼາຍເດີ ເກີດໃນສັດທັນຕະລະກັບ ສັດທັນຕະລະກັນທີ່ມີສົງຄາມ ມີຢູ່ໃນຊ່ວງໄລຍະ 120 ປີ ເວົ້າສາມັນເນາະ ໂລກັນຕະລະກັບຕໍ່ເນື່ອງກັນໃນຊ່ວງ 120 ປີເໝືອນກັນ. ບໍ່ຢາກວ່າກັບ ເພາະວ່າກັບມັນອີກແບບໜຶ່ງ ວ່າກັນຊະ ກັນເໝືອນເຮົາເທດກັນໜຶ່ງກັນໜຶ່ງ ແຕ່ມີຄວາມຍາວຄວາມສັ້ນຕ່າງກັນເນາະ. ຊິວ່າກັບ ກັບພຸ້ນ ຕ້ອງເອົາແບບພຸດທະເຈົ້າວ່າ ພູເຂົາສູງ 500 ໂຍດ ນີ້ກັບ ມັນພຽນມາແລ້ວກໍວ່າໄປນັ້ນແຫຼະ ແລ້ວແຕ່ໃຜຊິເຂົ້າໃຈບໍ່ເຂົ້າໃຈ ມັນຫ້າມກັນບໍ່ໄດ້ດອກ ຄວາມເຊື່ອ ມັນບໍ່ຄືຄວາມຈິງ. ຄວາມຈິງເຫັນແລ້ວ ເຊື່ອບໍ່ເຊື່ອກໍຊ່າງເນາະ ນັ້ນແຫຼະ ມັນທຳມະດາ. ສັດທັນຕະລະກັບ ໂລກັນຕະລະກັບ ທຸບພິຄັນຕະລະກັບ ນີ້ ສາມກັບ. ຕໍ່ມາຍັງມາມີນີ້ ອຸທົກກະໄພອີກ ນ້ຳຖ້ວມໃຫຍ່ ຈັ່ງຊີ້ ເຫັນບໍ່? ນັ້ນແຫຼະ ນ້ຳຖ້ວມໃຫຍ່ແດ່ ອະສຸນິບາດໄພແດ່ ທໍລະນີໄພແດ່ ນີ້ເປັນຂອງແຍກຍ່ອຍເດ້ນີ້. ແຕ່ວ່າກັບໃຫຍ່ໆ ນີ້ ຈັກມັນກັບໃຫຍ່ໆ ສັດທັນຕະລະກັບ ກັບທີ່ມີສົງຄາມ ໂລກັນຕະລະກັບທີ່ມີໂລກຕິດຕໍ່ນອງເນື່ອງກັນໄປ ນັ້ນແຫຼະ. ແລ້ວນີ້ມີຂອງແຖມພ້ອມ ຟ້າຜ່າມັ້ງ ວາຕະໄພມັ້ງ ນີ້ອັນເປັນໄພທີ່ຊ່ອນຢູ່ໃນກັບນັ້ນໆ ຈັກວ່ານີ້ ທີ່ຊ່ອນຢູ່ໃນກັບນັ້ນໆ. ສັດທັນຕະລະກັບ ສົງຄາມແລ້ວບໍ່ພໍ ຍັງມີອັກຄີໄພພ້ອມແມ່ນບໍ່? ອຸທົກກະໄພພ້ອມແມ່ນບໍ່? ແລ້ວກະອະສຸນິບາດໄພພ້ອມ ແລ້ວກະທໍລະນີໄພພ້ອມ ນີ້ຊ່ອນຢູ່ໃນກັບທັງສາມ. ຈັ່ງວ່າທຸກຄົນຟັງດີໆ ຟັງທຳ ນັ້ນແຫຼະ. ແຕ່ຄົນນັ້ນ ວ່າມັນມີຫຼາຍອັນຫຼາຍຢ່າງທີ່ມັນຊ່ອນເຂົ້າມາໃນຄຳສອນພຸດທະເຈົ້າ ຢ່າງເຊັ່ນ ໃນບາດພະຄາຖາຕ່າງໆ ທີ່ເພິ່ນໃຫ້ພວກເຮົາລະລຶກນຶກເຖິງເພິ່ນເດ້. ຢ່າງເຊັ່ນ ມະຫາທາລະນະປະລິດ ຫຼື ສາລາການວິຊາສູດ ເຫັນບໍ່? ໄມ່ເພິງຕາຍໃນນ້ຳ ໄມ່ເພິງຕາຍເພາະຕົກເຂົາ ໄມ່ເພິງຕາຍດ້ວຍຫອກແຫຼບປືນຟັນ ນີ້ ເຫັນບໍ່? ໄມ່ເພິງຕາຍດ້ວຍໂດນສັດກັດຕ່ອຍ ໄມ່ເພິງຕາຍດ້ວຍຟ້າຜ່າ ໄມ່ເພິງຕາຍໃນນ້ຳ ໄມ່ເພິງຕາຍດ້ວຍອຸທົກກະໄພ ຫຼື ທໍລະນີເຫກະບາ. ແຕ່ວ່າເຮົາເອົາຄຳແປໄປເດ້ ບໍ່ແມ່ນສວດຊື່ໆເດ້ ເອົາວ່າທ່ານໃຫ້ທຳຢ່າງໃດໄປເດ້ ເຫັນບໍ່? ຈຶ່ງຄືຈັ່ງເຮົາທ່ອງ ພຸດທານັງ ຊີວິດຕະສາ ນະ ສະກະ ເກນະຈິ ອັນຕະລາໂຍ ກາຕຸງ ສາເມ ໂຫຕຸ ຈັ່ງຊີ້ເນາະ. ອັນວ່າຊີວິດແຫ່ງອົງສົມເດັດພະສຳມາສຳພຸດທະເຈົ້າ ທີ່ໃຄຣໆ ໄມ່ອາດທຳອັນຕະລາຍໄດ້ຊັ້ນໃດ ຂໍຊີວິດຄວາມເປັນຢູ່ຂອງຂ້າພະເຈົ້າຈົ່ງເປັນເຊັ່ນນັ້ນເຖີດ. ບໍ່ແມ່ນທ່ອງສ່ຳນີ້ແລ້ວ ມັນຊິມາປົກຄຸ້ມຄອງເຈົ້າຂອງເດ້ ຢາກວ່າດູເນື້ອຫາມັນດ້ວຍ ເຫັນບໍ່ລະ? ອະຕີຕັງ ເສ ພຸດທັດສະ ພະຄະວະໂຕ ປະຕິຫັດຖະຍານັງ ອະນາຄະຕັງ ເສ ພຸດທັດສະ ພະຄະວະໂຕ ອະປະຕິຫັດຖະຍານັງ ໄລ່ເບິ່ງຕິລະ. ພະພຸດທະເຈົ້ານີ້ກ່າວແຕ່ຄຳຈິງ ທີ່ຈະໄມ່ເປັນໄປຕາມຄວາມຈິງ ໄມ່ເປັນຕາມຍານຢ່າງຮູ້ ໄມ່ມີ ທັງອະດີດ ທັງອະນາຄົດ ແລະ ທັງປັດຈຸບັນ. ເຮົາກໍຕ້ອງວ່າ ກູກໍຕ້ອງອາໄສສັດຈະຄືເພິ່ນຕົວະ ສັດຈະໃຜສັດຈະມັນ ເຫັນບໍ່ລະ? ຈັ່ງຊັ້ນຕົວະ. ໄລ່ໄປແລ້ວກໍ ນັດຖິ ຊັນທັດສະ ຫານິ ນັດຖິ ທຳມະເທສະນາຍະ ຫານິ ນັດຖິ ວິລິຍັດສະ ຫານິ. ຈົ່ງເປັນຄົນທີ່ມີຄວາມຍິນດີພໍໃຈ ໃນການທີ່ຈະຟັງທຳ ໃນການຄວາມພຽນທຳຄວາມດີ ໃນການທີ່ທຳໃຫ້ມີຄວາມຮູ້ແຈ້ງເຫັນຈິງຕາມຄວາມເປັນຈິງ ຈັ່ງຊີ້. ຈັ່ງຊັ້ນແຫຼະ ແລະ ເພື່ອທຳໃຫ້ຈິດຕັ້ງໝັ້ນນັ້ນ. ເມື່ອຈິດຕັ້ງໝັ້ນດີແລ້ວ ວິມຸດຕິຍາ ຫານິ ເນີ້ຍ ຝຶກຕົວພີ້ເດ້ ບໍ່ແມ່ນທ່ອງແລ້ວຊິມາຄຸ້ມເຮົາເດ້. ຕ້ອງກະທຳຕາມ ເຂົ້າໃຈບໍ່ນີ້? ແລ້ວ ບາດນີ້ພຸ້ນອີກເດ້ ບາດນີ້ ບາດບາງຊິຈົບມັນທັງຄັກເນາະ. ນີ້ ນະວະນະວຸດທິຍາ ສຳມາສຳພຸດໂທ ໂກຕິຫິ ພາສິຕັງ ວ່າເດ້. ມີອານຸພາບມາກຍິ່ງກວ່າພະອາທິດເຖິງເຈັດດວງ ວ່າ ເກົ້າດວງພຸ້ນແໝ ວ່າແຕ່ເຈັດແໝ. ນະວະນະວຸດທິຍາ ສຳມາສຳພຸດໂທ ໂກຕິຫິ ພາສິຕັງ ທິດຖິລາ ສາມາດຮູ້ຄວາມຄິດຮ້າຍຂອງຄົນອື່ນ ວ່າ ເຂົ້າໃຈບໍ່ລະ? ບໍ່ແມ່ນທ່ອງເອົາວ່າຊິຮູ້ເດ້. ພີ້ຢູ່ໃນວິລິຍະ ຢູ່ໃນທຳມະ ຮູ້ຈັກບໍ່? ຕົວພີ້ ຕົວມັນຊິຮູ້ນະ ນັ້ນແຫຼະ ສາມາດຮູ້ຄວາມຄິດຮ້າຍຂອງຄົນອື່ນ ດາບຫອກລາວຫຼາມປືນໄຟ ບໍ່ອາດສາມາດທຳອັນຕະລາຍໄດ້ສັນໃດ ປ້ອງກັນໄພໄດ້ 30 ປະການ ແນ່ ຢ່າໄປທໍ່ກັບຕົວນີ້ເດ້. ຊາໂລ ມະຫາຊາໂລ ຊາລິເຕ ມະຫາຊາລິເກ ປຸເກ ມະຫາປຸເກ ສຳປະເຕ ມະຫາສຳປະເຕ ພຸດທັງ ຂະມະຫິ ຕະມັງຄະລັງ ແມ່ນບໍ່ລະ? ພີ້ເດ້ ຫົວໃຈມັນຢູ່ພີ້ເດ້. ນັດຖິ ສັນທັດສະຫານິ ເປັນຜູ້ມີຄວາມພໍໃຈ. ນັດຖິ ທຳມະເທສະນາຍະຫານິ ພໍໃຈຫຍັງ? ຟັງທຳ ແມ່ນບໍ່ລະ? ວິລິຍັດສະຫານິ ໃຄ່ຄວນພິຈາລະນາຢູ່ເລື້ອຍໆ ເນືອງໆ ດ້ວຍຄວາມພຽນ ເຂົ້າໃຈບໍ່? ວິປັດສະນາຫາຍະຫານິ ບາດນີ້ ໃຄ່ຄວນຕາມຄວາມເປັນຈິງເດ້ ບາດນີ້ ວິປັດສະນາ ເຫັນຕາມຄວາມຈິງແລ້ວ ມັນກໍເປັນສະມາທິທັດສະຫານິ ຈິດຕັ້ງໝັ້ນ ຫາປະມານໄມ່ໄດ້. ວິມຸດຕິຍາຫານິ ແນ່ ເຂົ້າເຖິງຄວາມບໍລິສຸດແລ້ວ. ແມ່ນບໍ່ຢາກຮູ້ ມັນກໍຮູ້. ອັນທີ່ວ່າ ທິດຖິລາ ທັນທິລາ ມັນຕິລາ ໂລຄິລາ ຂະລາລາ ທຸບພິລາ ເອເຕນະ ສັດຈະວັດເຈນະ ໂສດຖິເມ ໂຫຕຸ ສັບພະທາ. ບຸກຄົນທັງຫຼາຍແມ່ນຍັງໄມ່ບັນລຸທຳ ໄມ່ໄປເກີດໃນສັດທັນຕະລະກັບ ເຫັນບໍ່? ທິດຖິລາ ທັນທິລາ ມັນຕິລາ ໂລຄິລາ ໂລກັນຕະລະກັບນີ້ ໂລຄິລາ ຂະລາລາ ທຸບພິລາ ນັ້ນ ທຸບພິລາບໍ່? ເອເຕນະ ສັດຈະວັດເຈນະ ນີ້ ໂສດຖິເມ ໂຫຕຸ ສັບພະທາ ນີ້ ລ້ວນແລ້ວແຕ່ເປັນຄຳສອນເດ້ ບໍ່ແມ່ນຄາຖາແບບລັກສະນະວ່າກັນປືນຫອກດາບເລົາແຫຼມຫຍັງເດ້. ແຕ່ວ່າຖ້າທຳຕາມຄຳສອນນີ້ເດ້ ແລະ ຄືວ່າລະວ່າ ຜູ້ໜຶ່ງໃຄ່ຄວນມາເທົ່າໃດປີເນາະ ຜູ້ໜຶ່ງຫາກໍໄດ້ຍິນໄດ້ຟັງກໍງົງເປັນທຳມະດາ. ເປັນຈັ່ງຊັ້ນແຫຼະເນາະ ສະມາທານ. ໂອ້ ຄືເກັ່ງແທ້ມື້ນີ້ແມ່ນ.